བཀྲ་ཤིས་རབ་རྒྱས་ང་ཏང་ལ་དྭགས་སི་མ་མཁས་པ་བཞུགས་ཏེ་ནོག། དེ་ཚང་མ་མཁྱེན་མཁྱེན་པ་ཡིན་ནོག། ཅི་ས་ཐོག་ནས་ཅི་ས་ནར་གུ་ནས་ང་ད་མ་ནས་ངན་ནས་ཕར་ལ་ཁོང་ནས་པོ་ཤེས་སིན། དེ་ནས་སྟིང་ཅིག་ནས་བན་ཅིག་ང་ཅག་མཉམ་པོ་འབྲེལ་ལང་ལུས་པ་ར་ང་ཅག་ཐུག་ཨང་ཐུག་པ་པིན། དེ་ནས་ང་གཅིག་པའི་ནང་སིལ་ཟ་ནས་ཁོང་བདུན་པ་ཡ་བརྒྱད་པའི་ནང་འདུག། གླེ་མི་ཌལ་སི་ཀུལ་ལ་ལེ། དེ་སྟིང་ནས་ཁོང་ཁྱེད་དེ་ནང་ཁ་ཆུ་ལ་སྐྱོད། དེ་ནས་འོ་དེ་ཁ་ཆུ་ལ་སྐྱོད་དེ་ནང་དེ་སྟིང་ནས་ཁོང་ནི་ཀ་ཕྱག་ལས་མཛད་ཟ་ནས་ང་ཞ་ཧ་ལམ་ཧ་ལམ་ལ་སོང་ཙོགས་ཤིག་ཡོད་པིན། ང་ཕིལ་པབ་ལི་སི་ཊི་ཡོད་པིན། ཁོང་ཨིན་ཕོར་མེ་ཤན་ཡོད་པིན། དེ་ནས་བཀྲ་ཤིས་རབ་རྒྱས་ཁྱེད་དེ་ནང་ང་ཏང་ལ་དྭགས་སི་ཅི་ས་ནར་གུ་ནས་ལེ་མ་ནས་མཁས་པ་ཞིག་ཙོགས་ཤིག་ཡིན་ནོག། ཅིག་ད་ཁོང་ལ་ང་ཏང་རྒྱལ་རབས་སི་སྐོར་ལ་མ་རྒྱལ་མཁྱེན་ཏེ་ནོག། དེ་ནང་ཁོང་ནི་སྤེ་ཆ་ཡང་འབྲི་ཟ་ཏེ་ནོག། ཁོང་ཆོས་སི་སྐོར་ལ་དེ་ནང་ནང་ནང་པའི་ཆོས་སི་སྐོར་ལ་ཁོང་ལ་མ་ཧྲན་ཏེ་མཁས་པ་ཡིན་ནོག། དེ་ནང་ཁོང་ལ་མཁྱེན་ཏེ་ནོག། དེ་ནས་ཁོང་ལ་གླུ་ལེ་གླུ་རྩོམ་ཅེས་སི་ནང་མ་ཁོང་པོ་ཨེ་ཊྲི་མཁས་པ་བཞུགས་ཏེ་ནོག། ཡ་དེ་ནས་ཁོང་ལ་ཨང་རེ་ཟི་ཡང་མཁྱེན་ནད་པིན། ཨུར་དུ་ཡང་མཁྱེན་ནད་པིན། དེ་ནས་བོད་ཡིག་གི་ནང་ད་ཁོ་ཅང་བཞུགས་མ་ཐེག། དེ་ནས་ནང་ཁོང་ནི་འབྲི་ཟ་ཏེ་ནོག། ཨང་རེ་ཟི་ནང་ཁོང་འབྲི་ཟ་ཏེ་ནོག། དེ་ངས་བཀྲ་ཤིས་རབ་རྒྱས་སི་ནང་སྤེ་ར་ཅིག་ཨི་བོ་མཐོང་ལེ། ཁོང་ནི་མ་ནས་སྐུ་ཚེ་གང་མ་བོ་ཡོན་ཏན་ལབ་ཅེས་སི་ནང་ཁོང་ནི་བུད་དེ་ཟ་སྐྱེ་ར་ལེ། དེ་ནས་དེ་ཐོག་ག་མ་ནས་ཡང་ཚང་མ་སང་ངས་ཁོང་མ་སོ་སོ་གི་ནོག་ས་མ་རག། ང་ཅག་འུན་ཚང་མ་སོ་སོ་ནོག་ལེ། མ་ནས་ཁོང་ནི་ནང་རྡེ་མིག་རྩིག་ཅེས་པེ་ནེ་ཅོ་ཅེས་དེ་ཟུག་ཐོག་བསམ་ཅིག་ཁོང་ནི་མ་ནས་མི་འདུག་ལེ། ཡོན་ཏན་འབད་ཅེས་ལེ། ཡོན་ཏན་འབད་ཅེས་ཡོན་ཏན་ལབ་ཅེས། དེ་ནས་དེ་ཡོན་ཏན་བོ་ངེ་རང་ཁྱེད་བཅུག་ཅེས། དེ་བོ་བཤད་ཅེས་མི་འོང་ལ་ལེ། ཁོང་ལ་དྲིས་ནས་ཀ་ཏོ། སྤེར་ན་ངེ་རང་ལེ་ཁོང་ལ་མེད་ཅི་ཚང་མ་ཁོང་ནི་སེ་ལེ་ཟ་འདུག་པིན་ལེ་པ་ནས། ཡག་ཤིག་ངས་ཁོང་ལ་དྲིས་པིན་ངེ་རང་སུའི་ཀ་ནས་ཁྱད་ལེབ་ཟེར་པ་ཡི་གླུ་འབྲི་ཅེས་པོ། དེ་ནས་ཁོང་ནི་ངེ་རང་ལེ་ཨང་རེ་ཟི་པོ་ཨེཊས་ཀིཊས་ནང་ཤེ་ལེ་མིང་ཁུར་རག་ཞུ། དེ་ཀ་ནས་ཁྱད། དེ་ན་ཙོགས་ལ་ཁོང་ནི་ཨུར་དུའི་ཤ་ཡི་རི་ནོག་ལེ། ཕེ་ཛ་ཨ་མད་ཕེ་ཛ་ཟེར་ཏེ་སར་ལུ་དི་ཡ་ནེ་བི་ཟེར་ཏེ། ཨིས་ར་ཨུལ་ཧག་མ་ཇ་དེ་འོ་ན་ཁོང་ལ་ངེ་རང་མཁྱེན་ནད་པིན། ཨུར་དུ་ནང་ཁོང་མཁས་པ་ཙོགས་ཁོང་ནི་བཞུགས་སེ་ཡོད་པིན་ངེ་རང་ལེ། དེ་འོ་མ་ཚང་མ་སང་ཁག་ཅན་སྤེ་ར་གི་བི་ནོག། ད་དག་ས་ཡང་མདང་ངེ་ཏུབ་ཅིག་རང་ཅིག་ཅིག་ང་ཟེར་རག་བཀྲ་ཤིས་རབ་རྒྱས་དང་མཉམ་པོ་ཐུག། དེ་ཁོང་ལ་ཁོང་ཁྲོ་ཅིག་ཅིག་འདུག་ལོ་སྐྱོ་མོ་ཅིག་ཅིག་ལེ། དག་ས་ང་ཏང་ཕྲུ་གུ་སིལ་ལ་མི་འདུག་ཟེར་ཏེ་ཁོང་ནི་མོལ་འདུག་ར། སིལ་ཅེས་པོ་མ་ཁག་ཅན་ཡིན་ནོག་ལེ། དེ་ནས་ཁོང་ནི་ཅི་ཚང་མ་མ་ནི་བདེ་མོ་འབྲི་ཟ་ཏེ་ནོག། དེ་ནས་ཁོང་ལ་མ་བཤད་རྒྱུ་ང་ཅན་ནོག་ཅན་ཇུ། དེ་ཞག་ང་སྤེར་ན་དག་ས་ང་ཏང་མཚན་ཉིད་དི་ནང་ཚན་རིག་སི་ནང་མ་མཁས་པ་ནོག་བི་ཊན་ར་སལ་ཟེར་ཏེ། ཡ་སར་ཏྲེ་ཟེར་ཏེ་ལེ། ཡ་པ་ལ་ཊོ་ཟེར་ཏེ། ཨ་རི་སི་ཊོ་ཊལ་ཟེར་ཏེ། སོ་ཀ་ར་ཏི་ཟེར་ཏེ་དེ་འུན་སྐོར་ལ་ཡང་ཁོང་ལ་མ་བཤད་རྒྱུ་བདེ་མོ་ཅན་ལེ། ཁོང་ལ་མ་བདེ་མོ་ངེ་རང་ང་ཏང་བཤད་ཅན། དེ་ནས་ད་ཨི་ཙོགས་མི་མཁས་པ་འོ་ངེ་རང་ལེ། ང་ཏང་ཁོང་སྟིང་ནས་མ་ནས་ཨི་ཏོང་ཅེས་མ་ནོག། དེ་ནས་ང་ཏང་ཡོང་ཅེས་ཅན་འབྱུང་ཅེས་ཅན་ནི་ང་ཏང་གཞོན་ནུ་ཚང་མ་ལ་དེ་བོ་མ་ཧྲན་ཏེ་མཁྱེན་དགོས་ཤེས་ཟེར་ནོག། དེ་ནས་མ་ནས་ཁོང་ངེ་རང་ལེ་60་པ་ཟེར་ན་ཀ་ཏོ་མ་དེ་ཟ་ནི་མ་ང་ཅན་ཕྱུག་པོ་ཐེ་འདུག་ངེ་རང་ལེ། ཁ་ཆུ་ལ་ཁོང་ཨི་ཀ་ནས་བརྒྱད་པ་སེ་ལ་ཟ་དེ་ནང་ཡང་སེ་ལ་ལ་ཁ་ཆུ་ལ་སྐྱོད་དེ་ནོག་པ། དེ་ནས་བཀྲ་ཤིས་རབ་རྒྱས་ལེ་མ་ནས་དེ་ཟུག་སྐྱིད་པོ་ཞིག་ཡོང་ཅན་ཟེར་འདུག། ང་ད་ཀོ་ལེཇ་ཐོང་མི་ཤེས་ཞུ། ང་རང་རང་པྲའི་ཝེཊ་སིལ་ཅེས་མ་ནས་དེ་ཨི་ཙམ་མ་ནས་60་པ་ཟེར་ཏེ་མ་ནས་ཁམས་པ་ནས་པེ་ནེ་རྒྱ་ལ་ལེབ་ཅེས་ཨིན་ནང་ངེ་རང་པེ་ནེ་ཐོག་ག་མ་ནས་ཁོང་ནི་མི་ཚེ་མ་ནས་ནང་བ་མ་ནས་བཏང་མི་འདུག་ངེ་རང་། སྟིང་ནས་ལས་ཅོས་དང་བཏང་མི་འདུག། ཡོན་ཏན་འབད་ཅེས་ལེ། ཡོན་ཏན་ཁོ་རང་སིལ་ཅེས་ཡོན་ཏན་བསགས་ཅེས་ཡང་དེ་ཡོན་ཏན་བོ་གོ་ཅེས་ལེ། དེ་ཁོང་ན་དེ་ཀོ་ལི་ཊི་བོ། དེ་སི་ཕད་བོ་ཁོང་ན་མ་ཧྲན་ཏེ་འདུག་ལེ། དེ་ནས་ཨི་བོ་ཙོགས་མི་ང་ཏང་ཡང་ལགས་སེ་ན་མ་ནས་ཡོང་ཅེས་འབྱུང་ཅེས་མ་དཀགས་པོ་ཡིན་ནོག་ས་ར། བཀྲ་ཤིས་རབ་རྒྱས་སི་ངེ་རང་སྐུ་ཚེ་གང་མ་མ་ནས་ཡོན་ཏན་འབད་ཅེས་སི་ནང་ཁོང་ནི་བུད་དེ་ནོག་ཇུ། དེ་ཅི་ལས་མང་པོ་ཡིན་ན་ཁོང་ནི་ཕྱག་ལས་མཛད་དེ་ནོག། ཧིས་ཊྲི་ཡིན་ཅིག་ཕི་ལོ་སོ་ཕི་ཡིན་ཅིག་སའེན་སི་ཡིན་ཅིག་ཁོང་དེ་ཚང་མའི་ཐོག་ག་ཁོང་ལ་མ་ང་ཅན་ཐུགས་རྒྱུས་ཡོད། ང་མ་ནས་རྒྱུས་ཡོད་ལེ། དེ་ནས་དེ་ཕི་ངས་དེ་བོ་ས་མ་རག་ཇུ་ཁོང་རེ་ཀོག་ནི་ཤན་ཅིག་ཁོང་ལ་ཐོབ་དགོས་ཤེས་མ་ཁག་ཅན་ཡིན་ནོག་ལེ། དེ་ཁོ་རང་སྔོན་མ་ནས་རེ་ཀོག་ནི་ཤན་བཙལ་མཁན་ནི་མི་ཞིག་མ་ནོག་ལེ། ཁོ་རང་སྔོན་མ་ནས་རི་ཝར་ཌ་ཅིག་ང་ཐོབ་དགོས། ཨེ་ཝར་ཌ་ཅིག་ང་ཐོབ་དགོས། གསོལ་རས་ཅིག་ང་ཐོབ་དགོས་ཟེར་མཁན་ཅིག་མི་མ་ནས་མ་ནོག་ལེ། ཁོང་ནི་ལྟ་བ་ཅིག་ཡོད། དེ་ལྟ་བའི་ནང་བཞིན་ལ་ཁོང་དུ་བཙལ་མཁན་ཅིག་མ་ནོག། དེ་རེ་ཀོག་ནི་ཤན་སལ་དགོས་ཤེས་པོ་དེ་ང་ཏང་ཚང་མས་ལས་སེ་ནོག། རི་ཝར་ཌ་ཕུལ་དགོས་ཤེས་ཨེ་ཝར་ཌ་ཕུལ་དགོས་ཤེས་པོ་ཏེ་ཕི་ཡ་ཏེ་ཁོང་ནི་ཏེ་ཕྱག་ལས་གུན་སྐུ་ཚེ་གང་མ་མཛད་ཁན་གུན་ང་ཏང་བསྟུན་ཏེ་ཏེ་ནེ་ཁོང་ལ་ང་ཏང་རྩི་བ་ཞིག་རི་ཀོག་ནེ་ཤན་ཞིག་སལ་ཅེས་སལ་ཅེས་པོ་ང་ཏང་ཚང་མའི་ཀ་བབ་སྟེ་ནོག་ལེ། ལྷན་རྒྱས་ལ་ཇུ་ལེ། ཏེ་ནེ་དེ་རིང་ང་ཚུལ་ཁྲིམས་རྡོ་རྗེ། ཏེ་ནེ་སྤིག་ལ་དྭགས་སི་ཕྱོགས་ནེ་ཚང་མ་དགའ་བསུ་ཞུ། ཏེ་ནེ་ཨི་ཀ་ང་ཏང་དེ་རིང་མ་དུས་རྒྱལ་ལ་ཞིག་ཨིན་ནོག། ང་ཏང་ཚང་མ་སྐབས་མ་རྒྱལ་རེ་ཐོབ། དེ་རིང་ཏེ་ནེ་ང་ཏང་མེ་མེ་བཀྲ་ཤིས་རབ་རྒྱས་ཁོང་ང་ཏེ་ནེ་ཚང་མས་ཨ་བ་བཀྲ་ཤིས་རབ་རྒྱས་ཟེར་ཏེ་མ་མཁྱེན་ན་ནོག་ཚང་མ། ཏེ་ནེ་ཁོང་ཨི་ཀ་ང་ཏང་དགའ་བསུ་ཞུ། ང་ཞ་སྤིག་ལ་དྭགས་སི་ཕྱོགས་ནེ། ཏེ་ནེ་ཨ་བ་བཀྲ་ཤིས་རབ་རྒྱས་ཨིན་ཅེས་ད་མ་ནེ་ང་ཏང་ཁོང་ན་ཨིན་ཊྲོ་ཌག་ཤན་ཅིག་མ་ནེ་ཕུལ་དགོས་ཤིག་མེད་པ་ནོག། ཚང་མ་མཁྱེན་མཁྱེན་པ་ཨིན་ནོག། ཕྱི་མིག་ཆེ་ཆུང་རི་སར་ཆ་ཅོ་ཁན་ཅིག་ཨིན་ཅིག་སིལ་ཁན་ཅིག་ཨིན་ཅིག་ཡ་ཅི་ལ་ཞིག་ཅོ་ཁན་ཅིག་ཨིན་ཚང་མ་མཁྱེན་མཁྱེན་པ་ཨིན་ནོག། ཨིན་ནའང་མདོར་བསྡུས་ཤིག་ཨིན་ན་ངས་ཏེ་ན་ཞུ་ཨིན། ཏེ་ནེ་ཨ་བ་བཀྲ་ཤིས་རབ་རྒྱས་ཏེ་ནེ་ང་ཏང་ཧིས་ཊྲི་ཀ་ཨེགས་པར་ཊ་བཞུགས་ཏེ་ནོག་ཇུ། ང་ཏང་རྒྱལ་རབས་ལ་དྭགས་སི་ཀལ་ཅར་ཏེ་ནེ་ཁོང་ཨ་ཀེ་ཌེ་མི་ཤན་ནང་བཞུགས་ཏེ་ནོག་ཇུ་ང་ལ། ཏེ་ནེ་ཁོང་པོ་ཨེཊ་ཨིན་ནོག། ཁོང་ནེ་གཞུང་ལུགས་མང་པོ་ཞིག་རྩོམ་མ་མཛད་ཀྱག། ཏེ་ནེ་ཁོང་ནེ་ཀི་ཏབ་མང་པོ་ཞིག་བྲིས་ཏེ་ནོག་ཇུ། ཏེ་ནེ་ཏེ་ན་མན་པ་ཏེ་ནེ་ཁོང་ནེ་ཧྲིལ་ཏེ་ནང་ཁོང་ནེ་ཞབས་ཕྱི་མང་པོ་ཞུས་ཀྱག། ཏེ་ནེ་ཁོང་བ་ཀུ་ལ་རིན་པོ་ཆེ་ང་ཏང་ཁོང་ངང་ཏེ་ཟ་ནེ་ཞབས་ཕྱི་ཞུས་ཀྱག། ཁོང་ནེ་སེཀ་རེ་ཊྲི་ཡང་ཞུས་ཀྱག། ཏེ་ན་ཙོགས་ལ་ཏེ་ནེ་དེ་རིང་ང་ཏོག་ན་ང་ཞ་ཏེ་གྱུས་སོང་། ཏེ་ནེ་ཁོང་ང་ཏང་བླ་མ་སྟག་ཚང་ཁོང་ངང་ཞབས་ཕྱི་ཞུས་ཏེ་འདྲ། ཏེ་ན་ཙོགས་ལ་ལ་དྭགས་སི་ཕི་ཡ་ཏེ་ནེ་ཨ་བ་བཀྲ་ཤིས་རབ་རྒྱས་སི་ང་ཏང་ཅི་རིགས་མཛད་ཏེ་བོ་མ་ནེ་ང་ཏང་ཞུ་ན་ཏེ་ན་བི་ན་ཏེ་ནེ་དུས་མང་པོ་བུད་དོ། ཏེ་ནེ་ང་ཞ་ཚང་མས་ལ་དྭགས་སྤིག་ལ་དྭགས་སི་ཕྱོགས་ནེ་ཏེ་ནེ་ཨ་བ་བཀྲ་ཤིས་རབ་རྒྱས་ལ་ཨི་ཀ་སྐྱོད་ཅེས་ས་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་དེ་རིང་ང་ཏང་དུས་སྐབས་པོ་ཏེ་ནེ་སྤིག་ལ་དྭགས་སི་ཕྱོགས་ནེ་ཏེ་ནེ་ཨ་བ་བཀྲ་ཤིས་རབ་རྒྱས་ཏེ་ནེ་ཁོང་མ་ནེ་ང་ཏང་ལ་དྭགས་སི་རྒྱུ་ནོར་མ་ནེ་རིན་ཅན་ཅིག་ཨིན་ནོག། ཏེ་ནེ་ཁོང་ཡོད་ཁན་ནི་ཡོན་ཏན་པོ་ཏེ་ནེ་ང་ཏང་སྤེལ་ཨིན་བསམ་སྟེ་ང་ཏི་གཞོན་ནུ་གུན་ཡོང་ཅེས་ཅན་ནི་ཕྲུ་གུ་གུན་ཚ་བོ་ཚ་མོ་ཚང་མ་ཚུགས་པ་ཁོང་ནེ་ཙམ་ཞིག་དག་ས་ཚུགས་པ་ཡོན་ཏན་ནན་ཏེ་ཡོད་འགྲོ། ཙམ་ཞིག་ཡོན་ཏན་སྦྱོང་སྟེ་ཡོད་འགྲོ། ཁོང་ཏེ་བོ་ཚང་མ་ཚུགས་པ་སྤེལ་ཅེས་ལ་ཏེ་ནེ་སྤིག་ལ་དྭགས་དེ་རིང་ཨི་ནི་ཤེ་ཊིབ་པོ་ང་ཏང་འགོ་འཛུགས་ཅོས་ཏེ་ཡོད། ཏེ་ནེ་ཨ་བ་བཀྲ་ཤིས་རབ་རྒྱས་ལ་ཏེ་ནེ་དྲི་བ་མང་པོ་འདུག། ཨིན་ད་དྲི་བ་ཨི་སང་མང་པོ་ཤོག་ལོ་བཞི་ནང་མ་ཆུད་ཇུ། ཏེ་ནེ་ཨིན་ནའང་ཁག་ཆེ་ཆེ་གུན་ང་ཞེ་ཨིན་ན་ལྡེ་མོ་ཅོས་ཏེ་ཁག་ཁ་ཅིག་ཨིན་ན་བྲིས་ཏེ་ཡོད། ཏེ་ནེ་ཏེ་གུན་སྤིག་ལ་དྭགས་གཅིག་པའི་དྲི་བ་གུན་མན་པ་ཏེ་ནེ་རྒྱ་གར་ལ་སིལ་ཁན་ང་ཏི་ནོ་ནོ་མོ་མང་པོ་ཞིག། ཏེ་ནེ་ཡང་ཁ་ཅིག་ཆོས་རྒྱལ་ལ་བཞུགས་སེ་ང་ཏང་ལ་དྭགས་པ་གུན་ཇུ་ཚན་རིག་སི་ནང་མཁས་པ། ཏེ་ནེ་ཁ་ཅིག་ཧྲིལ་ཏེ་ནང་མཁས་པ། ཏེ་ནེ་ཁོང་ཚང་མ་ཨིན་དྲི་བ་མང་པོ་བྲིས་ཏེ་འདུག། ཏེ་ཚང་མ་དེ་རིང་ང་ཞེ་ཨ་བ་བཀྲ་ཤིས་རབ་རྒྱས་ལ་ཇུ་ཞུས་ཏེ་དེ་རིང་ང་ཞེ་ཨི་ཀ་ང་ཞ་ཇུ་ཞུ་ང་ཞ་ཚང་མ་ཙ་པིག་ཞིག་རང་ངི་ཡོན་ཏན་ནོ་ང་ཞ་ཙ་པིག་སྤེལ་ལ་མཛད་ཞུས་ཏེ་ཨི་ཀ་དགའ་བསུ་ཞུ། ཇུ་ལེ་ཨ་བ་ཇུ་ལེ་ཇུ། ཏེ་ནེ་ཨ་བ་བཀྲ་ཤིས་རབ་རྒྱས་ཏེ་ནེ་ང་ཏང་ཚང་མའི་སང་སྔན་ལ་ཏེ་ནེ་ང་ཞེ་ཉེ་རང་བ་ཡོ་ཌེ་ཊ་ཏེ་ནེ་ཉེ་རང་རང་སྐོར་ལ་ཏེ་ནེ་ང་ཏི་ལ་དྭགས་ལ་ཙ་པིག་ཞིག་མངོན་བཅུག་ཨིན་སམ་མ་རག་ཇུ། ཏེ་ནེ་དྲི་བ་དང་པོ་ཏེ་ནེ་ཉེ་རང་རང་སྐོར་ལ་ཏེ་ནེ་ཨ་བ་ལེ་རང་ཀ་ནེ་བཞུགས་ཏེ་ཨིན། ཏེ་ནེ་ཀ་གྲོང་པ་ནེ་བཞུགས་ཏེ་ཨིན། ཡང་ཉེ་རང་ནང་ཚང་ན་མི་ཙམ་རེ་ཡོད་སུ་སུ་རེ་ཡོད་བཞུགས་ཏེ་ཡོད་ཇུ། ད་ཏེ་ནེ་ཉེ་རང་ནེ་ཨི་དྲི་བ་དེ་དྲིས་སྟངས་ཏེ་ཁོ་ལ་ངས་ཐུགས་རྗེ་ཆེ་ཞུ་ཨིན། ཏེ་ནེ་ད་ང་ཏེ་ནེ་སྐྱེས་ས་བོ་ཏེ་ནེ་སག་ཁྲི་ཟེར་ཏེ་ཏེ་ནེ་སག་ཁྲི་ན་ཏེ་ནེ་ཆུ་ཚོད་གསུམ་བཞི་ཡོད་ཀྱག། ཏེ་ནང་ནེ་ལེ་ཏེ་ནེ་60ཟེར་ས་རེད། ཏེ་ནེ་60འི་ནང་དུ་གྲོང་པ་བརྒྱད་དགུ་ཅིག་ཡོད་པིན་ང་ལེ། ཏེ་ནེ་ཏེ་ནང་ནེ་ཏེ་ནེ་60གོང་མ་ཟེར་ཁན་བོའི་ནང་ཏེ་ནེ་ང་སྐྱེས་ཏོག་རེད། ཏེ་ནེ་ང་ཞེ་ཡ་བའི་མིང་ཡ་ཕུན་ཚོགས་དཔལ་འབྱོར་ཨ་མའི་མིང་རིན་ཆེན་ནག་མོ་ཟེར་ཏེ་ནེ་ཏེ་ཁོ་ན་འོ་ན་མི་ཚེ་ན་ཁོང་མ་གོ་ཆ་ཅི་ཡོང་སྐད་ནི་འོ་ཏེ་བོ་ནོག་ཅི། ཀ་ས། ཀ་ས། ཀ་ས་ཇུ། ཏེ་ནེ་ཨ་བ་ལེ་རང་ད་དགུང་ལོ་དག་ས་ཙམ་སྐྱོད་དེ་ནོག་ཨ་བ་ལེ་ང་ཏང་ཨིང་ལིཤ་ཀེ་ལེན་ཌར་རི་ཧི་སབ་ལེ། ཀ་ས། ད་ང་དག་ས་ཟུག་གི་ཡ་ན་ལོ་1927ནི་ནང་ང་སྐྱེས་ཏེ་ནོག་ལེ། ཀ་ས་ཇུ། ས་འབྲུག་ལོ་པ་ཨིན་ནོག། ཏེ་ནེ་ཀ་ས། ད་དག་ས་ལོ་88སོང་ཚར་ཏེ་ནོག་ལ། ད་ཐུར་ལོ་ས་རང་རྒྱལ་པོ་ཟུག་ཅེས་ཟེར་ནོག་ལ། ཀ་ས་ཇུ། ཏེ་ནེ་མ་མུ་བ་རིག་མ་བུམ་བ་རིག་གི་སྤེ་ར་རག་ཨ་བ་ལེ་རང་ལོ་88ལང་ཏེ་ནེ་ཀ་ཚང་མ་ཉེ་རང་ཤུགས་བཏང་སྟེ་ཉེ་རང་སྐྱོད་ཉན་འདུག། ཨི་ཙམ་དྲང་པོ་བཞུགས་སེ་འདུག། གཟུགས་གཞི་རྒྱལ་ལ་བཞུགས་སེ་འདུག། ཏེ་མ་ནེ་དང་ཏེ་ལོ་60ཆ་ནང་མི་གུན་པེན་ཤིན་ལ་བི་ཡ་ན་གས་ཏེ་ཨིན་སམ་སྟེ་མ་ནེ་ཐག་ཆད་བཏང་འདུག། མ་ལས་མང་པོ་ཞིག་འཇོན་ན་མི་རུག་ཇུ། སོང་པ་འཇོན་ཏེ་ཨིན་ནང་ཁོ་ནེ་ཅོ་མི་རུག། ཉེ་རང་ཨི་ཙམ་གཟུགས་གཞི་དྲང་པོ་བཞུགས་འདུག། ང་ཞ་ཚང་མའི་ཕྱོགས་ནེ་ཉེ་རང་མུ་བ་རིག། ཏེ་ནེ་ཨ་བ་ལེ་རང་ལོ་88སྐྱོད་ད་རག། ཏེ་ན་ཉེ་རང་མ་ནེ་མི་ཚེ་ན་མ་ནེ་དུས་སྐབས་མང་པོ་ཞིག་གཟིགས་ཏེ་ཡོད་ཉེ་རང་འོང་ལེ། སོང་པ་སང་ཉེ་རང་ཆུང་དུས་པོ་ཀ་ཟུག་ཞིག་ཡོད་པིན་ཨ་བ་ལེ། ཏེ་བོ་ཞིག་ཙ་པིག་ཞིག་མོལ་ལེ་ན། ཏེ་བོ་ཏེ་ནེ་དང་ཏེ་ནེ་ཕྲུ་གུ་ནེ་ཆུང་དུས་གུན་ནེ་འགྲོ་ཏེ་གུན་ན་ཙམ་ཞིག་ཁྱད་འདུག། ཉེ་ཞའི་ཆུང་དུས་པོ་ཀ་ཟུག་ཞིག་ཡོད་པིན་ཇུ། ད་ཏེ་ཟེར་ན་ཏེ་ནེ་ང་ཆུང་དུས་ཟ་ནེ་ལེ། ཏེ་ནེ་ལགས་སོ། ཏེ་ནེ་ང་ནེ་དུས་ན་ལོ་བརྒྱ་ཕྲག་མེད་པའི་དུས་ལ་ཀ་ཟུག་མི་གུན་ཀ་ཟུག་ག་འདུག་ག་པིན་ཅི་ཅོ་པིན་ཏེ་ཚུལ་ལ་ཏེ་ནེ་ཡོང་ཀ་ནེ་ན་ཚུལ་ཡོད་ཏེ་ནོག་ལེ། ཏེ་ནེ་ཏེ་ནང་ནེ་ད་ཏེ་ནེ་ཌོག་ར་པི་ཏེ་ཏེ་ནེ་ཏེ་ནེ་ད་ཌོག་ར་ཡོག་སོང་སྟེ་ལོ་མང་པོ་སོང་ཀ་ནེ་མི་རབས་གཉིས་གསུམ་ཅིག་སོང་ཀ་ནེ། ཏེ་ཟ་ནེ་ཏེ་ཁ་སྐྱེས་ཏེ་ནོག་ལེ་ཀ་ས། ད་ཏེ་ཟ་ནེ་ཏེ་ང་ཡང་ལྕགས་ཁྲི་ཡ་ཟུག་སྐྱོད་ཏེ་ན་མ་ནེ་ང་ན་སློབ་གྲྭ་ཟུག་སྐྱོད་མ་ནེ་སྐུལ་མ་ནེ་མེད་པིན་ལ་མ། ཀ་ས། ས་རོ་ན་ལྕགས་ཁྲི་པོ་རང་ལྕགས་ཁྲི་ཁྱིམ་ཚག་ཏེ་ལུང་པ་མ་ཆེན་མོ་ནོག་ལེ། ཏེ་ན་མ་ནེ་ཏེ་ནེ་པ་རའི་མ་རི་སྐུལ་ཅིག་ཡང་མ་ནེ་མེད་པིན་ཅིག། ཀ་ས། ཏེ་ཟ་ཏེ་ང་ཆུང་ཟ་ནེ་ལེ་ཡ་ཏེ་ནེ་ཡ་ཙུག་གི་སློབ་གྲྭ་ཏེ་ནེ་ལམ་ཅིག་འོ་ཏེ་ཀ་ས། ཀ་ས་ཇུ། ཏེ་ནེ་ཉེ་རང་ཏེ་བོ་མོལ་ལ་རག། ཏེ་ནེ་ཌོག་ར་གུན་ཌོག་ར་ཏེ་ཟ་ནེ་ཉེ་ཞ་ཆུང་དུས་ཟ་ནེ་ཌོག་ར་ལེབ་ཏེ་ཡོད་པིན་ཧ་ལ་ལེ། ཀ་ས། ཏེ་ནེ་ཌོག་ར་གུན་ནི་ལ་དྭགས་སི་ཀ་ཀ་ཟུག་ཞིག་ཁྱད་ལེབ་ཏེ་ཟ་ནེ་ཧ་ལ་ལེ། ཁོང་མ་ནེ་ཡང་ང་ཏང་དམག་མི་གུན་ཙོགས་ལ་དབང་ཅན་ཅིག་འདུག་པིན་ན་ནགས་སྟན་ཁན་ཡོང་འདུག་ག་གི་ཁོང་མ་ཧྲན་ཏེ་མ་ཏེ་ཟུག་ཞིག་མེད་པ། སིརཕ་རྒྱལ་པོའི་རང་དབང་མེད་ཁན་ཅོས་ཏེ་ནང་མི་མང་ཕི་ཡ་རྒྱལ་ལེགས་ཙོགས་ཤིག་ཡོད་པའི་ཡོད་དེ་ཨིན་ནོག་ཏེ་ཟ་ནེ་ལེ། ག་ཏེ། ད་ཏེ་ཟ་ནེ་ཏེ་ནེ་ཨ་ཟུག་གི་ང་ཏང་ཌོག་རའི་ཡོག་ག་སོང་སྟེ་ལེ་ང་ཞའི་ད་ངའི་མེ་མེ་ཨ་བའི་དུས་གུན་ན་སོང་ཀ་ལེ། ཏེ་ནེ་ང་རང་ང་ཞའི་མེ་མེ་བོ་ཏེ་ནེ་ཌོག་ར་དུས་སེ་ན་ཏེ་ནེ་ལྕགས་ཁྲི་གོ་བ་དུག་སྟེ་མ་ནེ། ཏེ་ནེ་མ་ནེ་ཧ་ལམ་མི་ཚེ་གང་པོ་གོ་བ་དུག་སྟེ་ན། ཐེངས་མ་ཅིག་ཏེ་ནེ་ཁང་པའི་མི་ཚང་མིང་བོ་གོ་བ་ཐོགས་ཏེ་ན། ཨ་ཆ་ཀ་ས། ཏེ་སྐྱོད་པ་སང་ན་ཏེ་ནེ་ཏེ་ང་ཞའི་ཨ་བ་ཏེ་ནེ་ན་ཌོག་ར་པི་རི་ན་ཀ་ས། ད་ཏེ་ཟ་ནེ་ཏེ་ནེ་དབང་ཚད་ཁན་བོ་ཏེ་ནེ་ཌོག་ར་ཨེཌ་མི་ནི་སི་ཊྲེ་ཤན་ཡོད་དེ་ནོག་པ་ལེ། ཀ་ས། ཏེ་ཏ་སིལ་དར་ཟེར་ཅིག་དང་ནའིབ་ཟེར་ཅིག་དང་ལེ། ལེ་ཏ་སིལ་དར་ཅིག་དང་ནའིབ་ཅིག། ཀར་གིལ་ལ་ཏ་སིལ་དར་ཅིག་ནའིབ་ཅིག། སྐར་རྡོ་ཏ་སིལ་དར་ཅིག་ནའིབ་ཅིག། ཏེ་ཚང་མ་ཏེ་ནེ་ཝ་ཟིར་ཝ་ཟ་ར་ཅིག་ཅིག་ཡོག་ག་ཡོད་དེ་ནོག་ལེ། ཀ་ས། ཏེ་ཏེ་ཅོས་པ་སང་ཏེ་ནེ་ཁོང་ནེ་ཏེ་ཁྲལ་དུ་ཅེ་ཙུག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 ། ད་ཏེ་ཁོ་ལོ་ཞུ་ན་ཏེ་ནེ་མ་མང་པོ་ཅིག་ཆ་ཅེས་ཤིག་ནོག། ཀ་ས། ཀ་ས། ཀ་ས་ཇུ། ཀ་ས་ཇུ། ཏེ་ནེ་ཨ་བ་ལེ་རང་ལོ་88དེ་ནོག། ཏེ་ནེ་ཏེ་ན་ཉེ་རང་ཡོན་ཏན་ནང་རྒྱལ་ལ་ཞིག་སྦྱངས་ཏེ་ནོག་ཟེར་ན་ང་ཞ་ཚོར་ཧ་ལ་འོང་ལེ། ཏེ་ནེ་ང་ལ་ངའི་ལོ་གཉིས་གསུམ་ཞིག་ང་ལ་ཨ་བ་ལེ་རང་ཨིན་ཊར་བིའུ་མཛད་ཏེ་ཏེ་ཟ་ན་མོལ་ལ་རག་པིན། སློབ་སྦྱོང་མང་པོ་ཞིག་ཉེ་རང་མཛད་ཏོག། ཏེ་ནེ་སློབ་སྦྱོང་མཛད་ཅེས་སི་ཕི་ཡ་ཉེ་ཞ་ཡིན་ནི་ཁ་ཆུལ་ཚང་མ་སྐྱོད་དགོས་ཏོག། སྐལ་ལས་བར་དོ་ཞིག་ཡོད་ཙོག། ཏེ་ཟ་ན་ང་ཏང་ག་རི་མེད་པིན་ན་ལམ་གུན་ལེ་མ་མེད་པ་སོང་། སློབ་སྦྱོང་པོ་ཉེ་རང་ཙམ་ཞིག་མཛད་དེ་ཡང་ཀ་ཟུག་རེ་མཛད་པིན་ལྟོས་ཤིག་ཙ་པིག་མོལ་ལེ་ན། ཀ་ས། ཏེ་ནེ་ང་ཨི་ཀ་ལེ་ཡོངས་ཏེ་ནེ་སང་ལེ་ཏེ་ཟ་ནེ་ལེ་རུ་ཏེ་ནེ་མི་ཌལ་སྐུལ་དུ་ཞིག་འདུག་ཏེ་ལེ། མི་ཌལ་སྐུལ་ཏེ་ནེ་བརྒྱད་པ་བར་དུ་ཡོད་ཁན་ནི་སྐུལ་ཅིག་ཨིན་ནོག་ལེ། ཏེ་ནེ་ཏེ་བས་ན་ཏེ་ནེ་བོད་ཡིག་དགེ་རྒན་ཅིག་གཉིས་ཡོད་པིན་ཞུ། ཏེ་ནེ་ཏེ་ཟ་ནེ་བོད་ཡིག་དགེ་རྒན་རྒན་ཁ་ཆེན་ཡེ་ཤེས་དོན་གྲུབ་ཞུ་ཁན་བོ། ཏེ་ནེ་མ་ནེ་ཏེ་ནེ་ཀ་ཤི་མི་རི་པན་ཌིཏ་དང་ཏེ་ནེ་ཅི་ཟུག་གོ་ཧ་ལམ་ཁ་ཅིག་ཡོད་འདུག་ལེ། ཏེ་ཟ་ནེ་ཏེ་ནེ་ལེ་མི་ཌལ་སྐུལ་ལི་ན་ང་ཡོང་ཟ་ནེ་བུ་ཚ་མ་ནེ་མི་འདུག་ཞུ། ཏེ་ནེ་བུ་མོ་མ་ནེ་མི་འདུག་ལེ། བུ་ཚ་80ཞིག་འདུག། ཏེ་ནེ་མི་ཌལ་སྐུལ་ཏེ་ན་ཨོ་ཏེ་ཟུག་ག་ས། ཏེ་ནེ་ཏེ་སྟིང་ངོ་ནེ་ཏེ་ནེ་ད་ང་དགུ་པའི་ནང་ལེབ་བ་ཉམ་པོ་ ཏེ་ནེ་ཤུག་པ་ཟེར་ཅིག་དང་ཀ་ལ་སྟེག་ཐེབས་ཅེས་པ་ལེ། ཏེ་སོང་པ་ས་ཏེ་ནེ་ཤུག་པའི་ནང་སིལ་ཁན་ང་ཞ་ཕྲུ་གུ་གསུམ་མ་ནེ་མ་ལེ། གསུམ། ཏེ་ནང་པའི་ཕྲུ་གུ་གཉིས་ཡོད་པིན། ང་ཞ་གཉིས། ཏེ་ནེ་ངའི་མུས་ལིམ་ཕྲུ་གུ་ཅིག་ཡོད་པིན། ཀ་ས། ཀ་ས། ཏེ་ནེ་ཏེ་སྟིང་པོ་ནེ་ཏེ་ཤུག་པའི་ཐོན་པའི་སྟིང་པོ་ནེ་ང་ཞ་ཀ་ཤི་མིར་ལ་སོང་ལེ། ང་ཞ་ནང་པའི་ཕྲུ་གུ་ཨིན་སྐ་ལེ། ཀ་ས། ཅིག་ཅིག་ང་ནོག་ཅིག་ཅིག་ཏེ་ནེ་ཤེས་ས་ག་ར་བས། ངོ་རུག་རྒྱལ་མེད་ཟུག་ཁན་བོ་རེད། ཀ་ས། ཁོང་ཏེ་ནེ་སྟིང་ནེ་ཁོང་ཨ་སི་སི་ཊེན་ཊ་ཀ་མི་ཤི་ནར་གྱུར། ཏེ་ནེ་ང་ཞ་ཨིན་སྐ་ཏེ་ནེ་ཁ་ཆུ་ལ་སོང་པིན། ཁ་ཆུ་ལ་ཆ་ཟ་ནེ་ཏེ་བོ་ལོ་1947ནི་ནང་ནོག་ལོ། 47ནི་ནང་སོང་ང་ཞ་ཨི་ཀ་ནེ་སུ་ཁ་ཆུ་ཚུགས་པ་ཏེ་ནེ་སྟེ་ཁ་ཆུ་ཏེ་སོང་བ་ལེ། ཀ་ས། ཏེ་ང་ཞ་གའིཌ་ཚོ་ཁན་ཅིག་ཨ་ཟུ་ཧོ་སལ་ར་མ་ཟན་ཟེར་ཁན་བོ་ལེ། མེ་མེ་ར་མ་ཟན་ཟེར་ཁན་མ་མི་རྒྱ་ལ་ཡོད་པིན་མ་ནེ། ཏེ་ནེ་ཁོང་ང་ཞ་ཏེ་ལམ་སྟོན་ཚོགས་པ་གའིཌ་ཅིག་ལ་ཚུགས་སོ། ཏེ་ང་ཞ་ཨི་ནེ་སུ་ཁ་ཆུ་ལ་ཞག་15འགོར་ཅུག་མ་ནེ། ཀ་ས། ཏེ་ཞག་15འགོར་ཏེ་ནེ་སོང་ཏེ་ནེ་སོ་ན་མ་ར་བ་ལེབས། ཏེ་ནེ་སོ་ན་མ་ར་ཀ་ཏེ་ནེ་ལ་རི་ཡོང་ཅན་ཅིག་ཏེ་ནེ་ག་རི་ཞིག་ཡོང་ཏེ། ཏེ་ནེ་མ་ནེ་ད་ལ་རི་སྟ་ཅེས་ཟེར་ན་མ་ནེ་མ་རིང་སྟེ་ནེ་སང་མ་ནེ། ཏེ་ནེ་འགོར་སོང་པ་སང་ན་མི་ཀུན་ང་ལ་རག་མ་ནེ། ཀ་ས། ཏེ་ནེ་ཧ་ལམ་ཅིག་ཏེ་ནེ་ག་རི་ལེབས། ཏེ་ནེ་ཏེ་བས་ན་ང་ཞ་བཞུགས་ཏེ་ཁ་ཆུ་ལ་སོང་ལེ། ཀ་ས། སོང་སང་ཏེ་ནེ་ང་ཞ་ཏེ་ནེ་ཏེ་སྐར་ཁུང་གུན་ཆུ་ག་རི་བ་སྐར་ཁུང་གུན་ཆུ་གུན་ཏེ་ནེ་ལམ་ངོ་ཏེ་ནེ་ཀ་ཆ་རུམ་འདུག་པ་ལེ། ཐལ་ཚུབ་ཡོང་ཁན་ཏེ་ནེ་ཏེ་ཁ་ཆུ་ལེབས། ཏེ་ནེ་ཏེ་མི་ཤན་སི་ཀུལ་ལ་ང་ཞ་ཨེཌ་མི་ཤན་ནི་ཏེ་འོ་ཙིག་སོང་ལེ། ཏེ་ནེ་ཏེ་སྟིང་པོ་ནེ་ཏེ་ནེ་ཉེ་རང་ང་ཏང་རྒྱུ་ཚོ་ནི་47ན་ཏེ་ནེ་རང་དབང་ཐོབ་པ་སང་ན་ལེ། ཏེ་ནེ་ཨོག་ཊོ་བར་ཅིག་ན་ཏེ་ནེ་ཨ་རི་ཀ་བའི་ལི་དམག་ལེབས་ལེ་རེ་རེ་ཏེ་ནེ་ཅང་ཌོག་ར་ག་མི་ནང་ཅང་ཏེ་མ་ནེ་ཨེཌ་མི་ནི་སི་ཊྲེ་ཤན་ཚང་མ་མ་ནེ་ཧ་ལམ་ཧ་ལམ་ཚར་ར་ཙོགས་སོ་ཏེ་ལེ། ཏེ་ང་ཞ་སོར་ཏེ་ཡོང་ཏེ་ང་ཞ་མི་ག་སུ་ཏྲོ་ལ་སོ་ཕྲུ་གུ་གསུམ་ཡོད་པིན་ན། གཉིས་ད་ང་ཞ་རང་གཉིས་ཀ་དག་ས་ཚུགས་ཁན། གསུམ་པ་ཏེ་ནེ་བསོད་ནམས་དབང་རྒྱལ་ཡོད་པིན་ན། ང་ཞ་ཚང་ཀོ་ཏེ་ནེ་སོར་ཏེ་ཡོང་སུ་བ་ཡིན། ཏེ་ནེ་ཏེ་སྟིང་པོ་ནེ་ཏེ་ནེ་ཡང་མ་ལ་ཆ་ཉག་པོ་ཨ་ཟུག་ན་48རེ་ན་ཏེ་ནེ་ཡང་ང་ཡང་ཁ་ཆུ་ལ་སོང་སྟེ། ཏེ་ནེ་མེ་ཊྲིག་དང་ཏེ་ནེ་མེ་ཊྲིག་ཏེ་ནེ་ཀོ་ལེཇ་ཇོའིན་བཅོས་ཏེ་ཀ་ཏེ་ཀོ་ལེཇ་ན་ཏེ་ནེ་བཅོས་ཏེ་ཏེ་མོ་ཌརན་ཨེ་ཇུ་ཀེ་ཤན་ཏེ་ཕྱིར་ཏེ་ནེ་སང་ཀ་འོ་ཏེ་ང་ཞ་ད་གྲེ་ཇུ་ཨེཊ་བཅོས་ཏེ་བཅོས་ཏེ་ཀ་ས། སོང་བ་ཐོམ་ཤོག་པོ་ཉེ་རང་གྲེ་ཇུ་ཨེཊ་མཛད་དེ་ཀྱང་ཀ་ས་ཏེ་ཟ་ནེ་ཧ་ལ་ལེ། ཀ་ས་ལེ། ཀ་ས་ཀ་ས་མ་གང་སན་མཛད་དེ་ཏེ་ཟ་ནེ་གྲེ་ཇུ་ཨེཊ་བཅོས་པོ། ཀ་ས། ཏེ་ཟ་ནེ་10པའི་སིལ་ལ་མ་དྲག་པོ་ཐེ་རུ་པ་མ་ལོ་ལེ། མ་དྲག་པོ་ཐེ་རུ། ཀ་ས། ཀ་ས་ཇུ། ཏེ་ནེ་མེ་ལེ་ཡོན་ཏན་ནི་ཐོག་ནེ་ཏེ་བོ་སྐྱོད་མ་གང་སན་རག་ཇུ། ཏེ་ནེ་མེ་ལེ་ན་གྲེ་ཇུ་ཨེ་ཤན་མཛད་དེ་སྟིང་ནེ་ཕྱག་ལས་ཀ་ཟུག་རིག་མཛད་དེ་མེ་ལེ་གོ་མེན་ནི་ན་ཇོབ་མཛད་པིན་ན་ཉེ་རང་ཡང་NGO་ཕི་ཅི་གཏོང་མཛད་དེ། ཏེ་བི་ཀ་ནེ་ཨ་ཟུག་སོང་ལེ། ཏེ་ནེ་1953ན་ལེབ་བ་ཉམ་པོ་རིན་ཏེ་1953ན་ཏེ་ནེ་ཀ་ཤི་མིར་སི་ཡ་ས་ཏེ་ན་ཏེ་ནེ་མ་འཕོ་འགྱུར་ཆེན་མོ་ཡོང་སྟེ་བ་ནེ་ཏེ་བི་ཀ་ནེ་ཏེ་ནེ་བག་ཤི་གུ་ལམ་ཨ་མད་ཏེ་ཟ་ནེ་ཅིཕ་མི་ནིས་ཊར་མ་ཟེར་ར་པ་རའིམ་མི་ནིས་ཊར་ཟེར་ར་པིན། པ་རའིམ་མི་ནིས་ཊར་གྱུར། ཏེ་ནེ་ཏེ་ནེ་བི་ཀ་ནེ་རིན་པོ་ཆེ་བ་ཀུ་ལ་སྐུ་ཐོག་གོན་མ་ཏེ་ནེ་ཁོང་ཌིཔ་ཊི་མི་ནིས་ཊར་ལ་གྱུར་ལེ། ཏེ་ཌིཔ་ཊི་མི་ནིས་ཊར་གྱུར་ལེ། ཏེ་ནེ་ང་ཁོང་བའི་པི་ཨེ་གྱུར་ལེ་བ་ནེ། སྐྱང་ཚེ་ཏེ་ནེ་ང་ཁོང་བའི་པི་ཨེ་གྱུར། བ་ཀུ་ལ་རིན་པོ་ཆེ། ཨོ་ཏེ་སོ་སོ། ཀ་ས་ཇུ། ཕྱག་ལས་དང་པོ་ཁོ་རང་ང་ཏེ་པི་ཨེ་ལས་དང་པོ་ཁོ་རང་པི་ཨེ་ཅོས་ཏེ་ནོག་ལེ། ཀ་ས་ཇུ། ཀ་ས། ཏེ་སྟིང་ནེ་ཡང་ཅི་ཕྱག་ལས་ཟིག་མཛད་པིན་མེ་ལེ། ད་ཏེ་སྟིང་ནེ་ལ་མང་པོ་ཅོས། འོ་ཏོ་ང་ཞ་མ་ཧྲན་ཏེ་ཉན་ཉིན་རག་མེ་ལེ། ཅི་ཟེར་ན་ཉེ་ཞ་ཕྱག་ལས་མ་གང་ཤན་ནང་མང་པོ་ཞིག་མཛད་དོག་པ་འོང་ལེ། ཚང་མ་མི་གུན་ན་མངོན་བཅུག་ཅེས་མ་ཁག་ཅན་ཡིན་ཏེ་འདུག་བསམ་རག་ཇུ། ཏེ་སྟིང་པོ་ནེ་ཉེ་རང་ལེ་མ་ནེ་ཏེ་ནེ་པི་ཨེ་ང་ལོ་ཨ་ཙུག་ཤེས་ཀྱི་ཅི་ཤོག་ལེ། ལོ་5ཟུག་སྐག་ལེ། ལོ་5པི་ཨེ་ཞབས་ཕྱི་ཞུས། ཏེ་ནེ་ཏེ་སྟིང་པོ་ནེ་ཨི་ཀ་ནེ་ཨ་ཟུག་ཤེས་པེ་ནམ་ལ་དྭགས་པ་ཤི་མི་ན་བུལ་སིན་ཌི་ཀེཊ་ཟེར་ཁན་ཡོད། ཏེ་ནེ་ང་སིན་ཌི་ཀེཊ་མེ་ནེ་ཇར་ཟུག་ཅོས་ཏེ་ལོ་1ཙམ་ཅིག་ཏུག་སེ། དེ་ནས་དེའི་སྟེང་གི་ནས་དེ་ནས་ངས་ཨ་ཟུག་གི་དེ་དགོངས་པ་ཞུས། དེ་ལས་ཁོ་རང་ཡོད་པའི་ནང་ལ་པ་ཤི་མི་ན་སིན་ཌི་ཀེཊ་ པ་ཤི་མི་ན་སིན་ཌི་ཀེཊ་ནས་ཡོད་ད་ནི་ག་ས་མེ་ནེ་ཇར་ཡོད་པས། ལེ་ཡ་ལེ། དེ་ནས་དེ་ངས་དགོངས་པ་ཞུས། དེ་ནས་དགོངས་པ་ཞུས་དེ་ནས་ཙང་དེ་ནས་འདུག་པ་སང་ན་བན་ཡང་ལོ་གཅིག་གཉིས་ཤིག་ཡིན་ན་ཟུག་གི་ལས་མེད་པ་འདུག་ཟེར། དེ་ནས་ང་དེ་ནས་སུ་སྟེང་ནས་ང་སྒང་ཏོག་ག་སོང་པ་ནི་དེ་སྒང་ཏོག་ག་དེ་ནས་ཀལ་ཅར་ཨོ་ཕིས་ཤིག་ཌི་པཱར་མེན་ཊ་ཤིག་པེ་ལེ་ཀ་མེན་ཝེ་ལི་ཡེ། དེ་རུ་ང་ཨ་སིས་ཊེན་ཨེ་ཌི་ཊར་གྱུར་ལེ། ཊི་བེ་ཊན་ཡིན་ན། དེ་ནས་ང་ཡ་ཨ་སིས་ཊེན་ཨེ་ཌི་ཊར་གཉིས་སུ་པིན་དེ་ན། དེ་ནས་ནེ་པ་ལི་སྐད་དེ་དེ་ནས་ཨ་སིས་ཊེན་ཨེ་ཌི་ཊར་གྱི་ང་ཡ་གསུངས་ཡོད་པིན། དེ་རུ་ངས་དེ་ནས་ཟླ་ཁ་ཅིག་ལས་བཅོས་རྒྱུ། དེ་ནས་དེ་ལས་བཅོས་རིང་པོ་ལ་ངས་ད་ཁ་ཡར་རྒྱས་གོང་འཕེལ་ཟེར་མཁན་ཅིག་ང་ཞེ་དེ་ནས་མེག་ཟིན་ཅིག་ཕིངས་པིན་ལེ། ཊི་བེ་ཊན་ཡིན་ན་བོ་ཊི་སྐད་དེ་ན། དེ་ནས་དེ་རུ་མཉམ་པོ་དེ་ནས་ངས་དེ་རུ་ར་བིན་དྲ་ནཱཐ་ཊེ་གོར་རེ་དེ་ནས་ཌྲ་མ་ཞིག་དཔེར་ན་ན་ཏིར་པུ་ཇ་ཌྲ་མ་ཟེར་མཁན་པོ་ལ། དེ་ནས་དེ་བོ་དེ་ནས་ཨང་རེ་ཟི་སྐད་དེ་ནང་ནས་དེ་བོད་སྐད་ལ་བསྒྱུར་པིན་ལེ། དེ་ནས་དེ་སྟེང་ངོ་ནས་དེ་དེབ་པོ་ལས་དེ་ནས་སི་ཀིམ་དར་བར་རི་ཕྱོགས་ནས་ལ་ཊེ་གོར་སེན་ཊི་ནེ་རི་སེ་ལེ་བྲེ་ཤན་ཚུ་ད་ནི་དེ་ཁོང་ནེ་པཱལ་ལ་རྒྱབ་སྟེ་དེ་ནས་ཀ་ནི་ཀ་རུ་བཀྲམ་སྟོག་ལ། དེ་མ་རྒྱལ་ལ་ཨ་ཙུག་གི་བསྒྱུར་རྒྱལ་ལ་སྟོག་ཅིག་མ་སྟེང་ནས་ང་དེ། ཡང་གཞན་མ་ནས་ཤད་མཁན་ཡོང་སྟེ་བ་ནི་ཀ། དེ་ནས་དེའི་སྟེང་བ་ནི་ང་ཡོང་སྟེ། དེ་ནས་ཡོང་སྟེ་ཨ་ཟུ་ཁ་ཆུ་ལ་དེ་ཁ་ཆུ་ལ་ང་རེ་ཌིའོ་སི་ཊེ་ཤན་ཇོན་ཆེད་པིན་ཡ། ཨིན་ཅཱརྗ་ལ་དྭགས་ཀྱི་པྲོ་གྲམ་ལ་ཞུ། དེ་ནས་དེའི་ཁ་ནས་དེ་ནས་ང་དེ་ནས་རེ་ཌིའོ་ནང་ལས་བཅོ་ཅེས་སི་ང་སྐབས་ཐོབ་ཅིག་བ་ནི། སོང་པ་སང་ན་དེ་བོ་སང་ན་1960 ནང་དེ་བོ་ཨ་ཙུག་ནོག་ལེ། དེ་དེ་བོ་ལོ་གཅིག་ལ་གཅིག་ཁྲལ་གཅིག་ཁྲལ་ལས་བཅོ་མཉམ་པོ་ལེ། དེ་བོ་སྟེང་བོ་ནི་དེ་ནི་ངའི་ཨ་བ་ལེ་བོ་གྲོངས་སྐྱོད་ལེ། དེ་གྲོངས་སྐྱོད་པའི་སུ་དེ་ནི་ང་ཡང་ཕངས་ཏེ་ཀ་ཡོང་དགོས་ཅིག་ཡང་། དེ་དེ་བོ་སྟེང་བོ་ནི་ཡང་ང་ཅི་ལོ་ལེ། ཁ་ཆུ་ལ་ཆ་ཅེས་ཤིག་སོང་ལེ། ཁ་ཆུ་ལ་ཆ་ཅེས་ཆ་མཉམ་པོ་ང་སག་ཏྲི་པིན་དེ་ནི། དེ་ནི་སག་ཏྲི་ནང་དེ་ནི་དེ་ནི་རྨི་ལམ་ཐང་འདུག་ལེ། དེ་རྨི་ལམ་ཡིན་ན་དེ་ས་དེ་ནི་པཎྜི་ཏ་ནེ་རུ་གྲོངས་ཏོག་ཟེར་གྱི་ཐོག། དེ་ནི་གྲོངས་ཏེ་མ་རྒྱ་གར་སྒང་པའི་ནང་མ་ཆེར་ཀ་ཆེར་རུང་། དེ་ནི་མ་དེ་ཅི་ཡིན་ནི་དེ་ང་ཏོག་དེ་ནི་ཡིད་དུ་རག་ཚེ་རྨི་ལམ་པོ་ཨ་ཅི་རྨི་ལམ་པོ་ཅི་མཐོང་ཟེར་ན་བསམ། དེ་ནས་ལས་ཡོངས་པ་སང་ལས་རུ་པ་ཏ་སོང་ལས་དེ་རུ་ང་ཏང་ཡི་ཀ་བོ་ཌར་རི་ཀ་ཡི་རྒྱ་མིའི་དམག་བཏང་སྟོག་ཟིན། ལགས་སོ། ཡ་ལེ། 62 ནས་ནོ། ཧ་ལེ། དེ་62 ནས་ཡིན་ཀྱག་ལེ། 62, 1962 ཡིན་ཀྱག་ལེ། 62 ནས་ལེ། ལགས་སོ། ཡ་རྒྱ་མིའི་དམག་བཏང་སྟོག་ཟིན་པ་སང་དེ་ནས་ང་དེ་ཁ་ཆུ་ལ་ཆ་ཅེས་ཤིག་ཡོད་པིན། ཁ་ཆུ་ལ་སོང་དེ་རུ་དམག་གི་དེ་ཨ་ཙུག་པོ་ན་ཚུར་པོ་ཐུ་རུ་ཐུ་རུ་སོང་ཙུག་མ་ནས། དེ་ཅི་མ་ཡང་ཁ་ཆུ་ལ་སླེབས། ཁ་ཆུ་ལ་སླེབས་མཉམ་པོ་རེ་ཌིའོ་པོ་གི་ནང་ཐུག་པ་སང་རེ་ཌིའོ་པོ་དེ་ཉེ་རང་ཡང་རེ་ཌིའོ་ནང་ལས་མི་ཆོག་ལོ། ད་ཅི་ཟེར་པས་ན་རེ་ཌིའོ་ལས་ཆོག་གོ་སོག་པ་མ་ནས་ཨ་ཟུག་དེ་ང་ཚོ་ཉེ་རང་དེ་ནས་དེ་པེ་ནེ་མ་བཏང་ལོ། སྒོར་མོ་50 ཐེབས་ཐག་ལོ། དེ་ངས་བསམ་ད་ཡི་བའི་དུས་ཟ་ཟུར་པའང་རག་དེ་ནི་མ་ན་ཁོ་ན་དབང་ཆ་སྟེང་ང་ཁྱེར་ཉན་ཅི་ཟེར་ནོག། དེ་ར་དེ་སང་ཉིན་ན་རྒྱལ་ཟེར་འོ་ཤེས་རག་དེ་རྒྱལ་ཟེར་ཡང་ང་ཇོན་ཅི་ཟེར། 60 རག་ཉེ་ཟེར་ལོ་ཨ་ལ་ལ། དེ་ནས་དེ་ཀ་ལོ་གཅིག་ལ་སུ། དེ་དེའི་སྟིང་བོ་ནི་ང་ཡང་དེ་ཀ་འདུག་སྟེ་ལ་ཇོན་ཅིག་དང་ཨ་ཙུག་གི་ཅི་ཆོག་ལ། ལ་ཇོན་ཅིག་དང་འདུག་པ་སང་ན་ལེ། དེ་ཁོ་བན་ཅི་ཡང་ང་ཇ་ག་གསུམ་ནས་ཨོ་ཕར་སླེབས་ལེ། ཨོ་ཕར་ཡིན། ཅིག་ཅིག་ལྡི་ལི་ཡུ་ནི་ཝར་སི་ཊི་ལ་ལེག་ཅར་ར་བུ་དིསྟ་སི་ཊ་ཌི་ཞུ་ན། ཅིག་ཅིག་དེ་ནས་པན་ཅི་མ་རི་ནས་ཨར་མི་ཡ་ཟུག་ཞིག་ཅིག་དེ་ཟུག་སོང་། དེ་ན་ནི་ངས་དེ་ནས་ཨ་ཟུག་བྱས་སོང་ཆུ། ལྡི་ལི་བདམས་ཏེ་ན་ཆ། ལྡི་ལི་བདམས་ཏེ་ན་ཆ་ང་ལྡི་ལི་སོང་། ལེག་ཅར་ར་ཇོན་ཚུར་དེ་ལེག་ཅར་ར་ང་ལོ་གཅིག་འདུག་ལོ་གཅིག་སྟིང་ནས་དེ་ནས་ང་ཞིག་ནས་ཕེ་མི་ལི་ནང་ཇ་ཅིག་ཡང་ཀ་རའི་སིས་སོང་དེ་ཚོ་བ་དང་ཕིང་ཚོ་ཚོ་ད་ཕངས་ཏེ་ན་ཡོང་ཚོ་ཇ་ཕངས་ཏེ་ན་ཡོང་ཚོ་སང་དེ་ནས་དེ་བ་ནོར་ལེ་63། 63་ལོ་ཨ་ནོག་ལེ། ཏེ་ནེ་64་ཏེ་ཀ་ལོ་ལོ་ཉམ་པོ་ཨི་ཀ་ལེབ་ཏེ་ནེ་སང་ཏེ་ནེ་ཙུག་ཙ་ཉམ་པོ་ཏེ་ནེ་ང་ཡང་འོ་བར་ཏེ་ནང་པའི་ཚོགས་འདུ་ཟེར་ན་ཉེ་རང་སེཀ་ཊི་རི་ཅོ་གོས་སོ་ཟེར། ཏེ་ནེ་སེཀ་ཊི་རི་ཅོ་གོས་སོ་ཟེར་པ་སང་ཏེ་ནེ་ནང་པ་ཚོགས་འདུ་ན་འཛིང་སྟངས་འཛིང་མོ་སོང་ཏེ་ནེ་སང་ཏེ་ནེ་ཏེ་བོ་ཏེ་ལ་ཅོ་ག་ན་ཅང་མ་ནེ་མ་ཡོང་པ་སང་མ་དཀགས་སུ་སོང་ཏེ་ང་ཙུག་ཙུག་སྐྱན་ཅོ་ག་ཏེ་ང་ལ་སང་མེད་པིན། ཏེ་ནེ་ཏེ་སེཀ་ཊི་རི་ཇོན་ཅོ་གོ་ནོ་ད་སྒོར་མོ་300་བཏང་ཏེ་ཅང་ཏེ་ནེ་སེཀ་ཊི་རི་ཅོས་ཏེ། སེཀ་ཊི་རི་ཅོས་ཏེ་ནེ་ཏེ་ཟ་ནེ་ཉེ་རང་ལེ་ཏེ་ནང་པ་ཚོགས་སི་དོན་ནེ་ཏེ་ཟ་ནེ་འཛིང་མོ་ཇ་ག་སུམ་མི་ག་དུག་ལེ། ཡང་དགོན་པའི་ནང་མི་རིགས་ཅིག་དུག་ཉེ་རང་ལེ། ཏེ་མཚན་ཉིད་སློབ་གྲྭ་ཁང་གོང་གོང་ག་ཟུག་ཏེ་ན་བ་ཏང་དུག་ཅུ་མ་ནེ། ཏེ་ཁྲིག་སེ་ན་གོ་11་པ་རང་16་པ་གྱུར་ཏེ་ན་སང་ཏེ་བ་ཏང་དུག་ཏེ་བ་ཚང་མ་ཏེ་ཁྲོ་མ་ག་ལེ་ལེ་ཏེ་ཀ་ཅི་ན་སྐྱང་ཏང་ང་ཏེ་ནེ་ནང་པ་ཚོགས་འདུ་སི་ན་དུ་དུག་སྤེ་ཏང་64་ལོ་ལེ། 64་དུ་ལོ་ཏེ་བོ་ཨ་ཟུག་ཅོ་ཉམ་པོ་65་ལེབ་ལེ། 65་ལེབ་ཉམ་པོ་ཏེ་ནེ་ཨིན་ཕོར་མེ་ཤན་ཨོ་ཕི་སར་ཏེ་ཟེར་ན་གོ་མ། དང་པོ་ཨིན་ཕོར་མེ་ཤན་ཨོ་ཕི་སར་བོ་ཨ་ཟུག་ཨ་སི་སི་ཊེན་ཊ་ཨིན་ཕོར་མེ་ཤན་ཨོ་ཕི་སར་དོན་གྲུབ་བསོད་ནམས་ཟེར་ཡོད་པིན་ཡང་། ཡང་དོན་གྲུབ་བསོད་ནམས་ཨ་རུ་SSB་ན་ཇོན་ཅོས་ཏོག་ལེ། ཅོས་ཏེ་ཏེ་ན་ཝེ་ཀན་སི་བིང་ཏོ། ཝེ་ཀན་སི་བིང་ཏོ་ཏེ་ཟ་ནེ་ཇག་ས་ང་ཏང་བསོད་ནམས་ནོར་བུ། སྐུ་གཤེགས་བསོད་ནམས་ནོར་བུ་ལེ། ཏེ་ཁོང་ཌི་ཝེ་ལོབ་མེན་ཊ་ཀོ་མི་ཤི་ནར་བཞུགས་ཏེ་པེ་ལེ། ཏེ་ནེ་ཁོང་དང་ཐུག་པ་སང་ཁོང་མོལ་ལ་བའི་ཏེ་ཀ་ནེ་ཨི་བོ་ཝེ་ཀན་སི་ཡོངས་ཏེ་ཐུག་པ་ཁྱོད་རང་ཨེབ་ལི་ཀེ་ཤན་ཞིག་བཏང་ཉེ་རང་ངས་ཨོ་པན་ཆ་ལོ་ཧ་ལ་ཟེར་ཏེ་ཨེབ་ལི་ཀེ་ཤན་དུ་ཨོ་པན་ཆ་ལོ་ཀ་ས་ལ་ཨེབ་ལི་ཀེ་ཤན་ཕུལ་བ་སང་པ་ཏེ་ནེ་མ་ལོ་ཨོ་པན་ཆ་ལེ། ང་ཏེ་ནེ་ཨ་སི་སི་ཊེན་ཊ་ཨིན་ཕོར་མེ་ཤན་ཨོ་ཕི་སར་ཇོན་ཆ་ལེ། ཏེ་བོ་ཅ་ཅང་ཉམ་པོ་ཏེ་ནེ་ཨི་ཀ་ནེ་ནང་པའི་ཚོགས་འདུ་ཟེར་ན་ང་ད་སྒོར་མོ་300་ཐོབ་པ་ནོག་པ་ལེ། ཏེ་བོ་ང་ཚོ་ནེ་ནེ་མེད་ཟེར་མེད་བན་ཆོས་ཏེ་མ་ནེ། ཏེ་མ་ག་ཝོ་ལན་ཊི་རི་ལི་ལ་ཤི་ཅོ་མ་ནེ་ཁྱད་པར་ཅན་ནེ་ཕེ་ང་ཏོག་ཕེ་ཏོག་ཚང་མ་ལ་ཀ་ཏེ་ནེ་ཉི་མ་ནེ་ཏེ་ནེ་ཨ་སི་སི་ཊེན་ཊ་ཨིན་ཕོར་མེ་ཤན་ཨོ་ཕི་སར་ཟེར་བ། ཏེ་ཅོས་པ་སང་ཏེ་ཅོས་པ་ཨ་སི་སི་ཊེན་ཊ་ཨིན་ཕོར་མེ་ཤན་ང་སྒོར་མོ་400་ཐོབ་པ་པེ་ནམ། ཏེ་ནེ་ཕ་ལེ་ཏེ་ནེ་ང་ཨ་སི་སི་ཊེན་ཊ་ཨིན་ཕོར་མེ་ཤན་ཨོ་ཕི་སར་ཚུ་ལ་ལུས་ལེ། ཏེ་ཅོས་ཏེ་ལོ་17་ཅིག་ངས་ཏེ་ལ་ལ་ཅོས་ཏོ་ཏེ་ནེ་ཏེ་ཀ་ཏེ་ཨིན་ཕོར་མེ་ཤན་ཨོ་ཕི་སར་ང་རི་ཊ་ཡར་སོང་ཀ་ན་ལེ། ཏེ་ཅོས་མ་མ་པ་ཅིག་ཀ་ས་ཅིག་ཀ་ས། ཏེ་ཏེ་ནེ་ཉེ་རང་མོལ་ལ་ཚོགས་པ་དག་ས་ཏེ་ནེ་སིལ་ཀ་ཉི་མོ་ཚོགས་པ་ས་ན་ཨི་ལ་སི་ཊིག་ཏུ་ཡ་ནོ་ལ་སི་ཊིག་པ་ཡ་ཏུ་ཅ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 ་པ་ཏེ་ཡོད་ཅིག་མེད་ཏེ། ད་དག་ས་བང་ན་མ་ཀག་སོ་ན་ད་ཏེ་ཐོ་ཅིག་མ། འོ་ན་འོ་ན་ལེ། ཀ་ས་མེད་ལེ། ཏེ་ནེ་ཉེ་རང་རང་སྐོར་ལ་བེ་སེ་ང་ཞ་ཚང་མ་མ་ནེ་གོ་ཤན་ད་མི་འདྲ་རྐྱང་རག་པ་ཡ་ལེ། མ་ནེ་རྒྱ་གྲགས་ཡོད་དེ་འདུག་མི་མང་པོ་ཨ་དྲི་གོས། མ་ནེ་ཉེ་རང་རང་སྐོར་ལ་མ་ནེ་ད་རུང་ང་ཞ་ཉན་ཉན་མ་འོང་བ་རག་མེད་ལེ་ཡ་ལེ། སོང་པ་ཏེ་ཉེ་རང་རང་ཀ་བའི་ཡོ་ཌེ་ཊའི་ཀ་ཡང་དྲི་བ་གཅིག་གཉིས་ཤིག་ལུས་ཏེ་འདུག་ཇུ། ཏེ་ནེ་མེད་ལེ་རང་སིརཕ་ཀལ་ཅར་ནང་རི་ལི་ཇན་ནང་ཕོག་སོང་མན་པ་ཉེ་རང་ལེང་གུ་ཨེཇ་ཀ་སྐད་དི་ཀ་ཉེ་རང་ཟུག་གི་མཁས་པ་ཞིག་བཞུགས་ཏེ་རུང་མེད་ལེ། སོང་པ་ལེང་གུ་ཨེཇ་ཡང་ན་སྐད་ཀ་ཟུག་ཀ་ཟུག་རེ་མཁྱེན་ན་མེད་ལེ། ཅི་ཅི་སྐད་རེ་མཁྱེན་ན་ལེ། ད་ལེང་གུ་ཨེཇ་ཟེར་ན་ཨ་ཐུག་ཟེར་ན་ག་ཏོ་ལེ། ཏེ་ནེ་ང་ཆུང་ནེ་བར་ལ་ཨིན་ན་བོ་ཊི་ལེང་གུ་ཨེཇ་ཏེ་བོ་ཊི་ཀ་ཏེ་ནེ་ང་མ་ཏེ་བས་ན་འདུན་པ་ཨིན་ཊ་རེསྚ་ཟེར་ན་འདུན་པ་ཟེར་ན་པ་ལེ། མ་འདུན་པ་ཟེར་ན་སྤྲོ་བ་ཟེར་ན་ཏེ་མ་འདུན་པ་ཆེན་མོ་ཏེ་ཏེ་ནེ་ཟེར་ཏེ་ཏེ་ནེ་ང་མ་ནེ་ཅི་སོ་མ་ལེ་ལེ་སྐལ་བ་བཟང་པོ་ཟེར་ན་ད་སོ་ཏེ་ཟེར་ན་ཏེ་ནེ་རྒན་ཡེ་ཤེས་ཀ་ཆེན་ཡེ་ཤེས་དོན་གྲུབ་ཏེ་ནེ་ཁོང་མ་བོད་རིགས་ནང་མ་མཁས་པ་ཆེན་མོ་བཞུགས་ཏེ་ཏེ་ནེ་ཁོང་ངི་ཏེ་ནེ་ཁ་ནེ་ངས་ཏེ་ནེ་བོད་རིགས་རྒྱག་པ་ལབ་སྟེ་མ་ནེ་ལེ། སྐུལ་ལོ་མན་པ་ཏེ་ནེ་ང་ཏོག་ཕེ་ཏོག་ཁོང་མཇལ་ཏེ་ཏེ་ནེ་ང་ཏིང་ང་ཅི་ཟུག་གི་ཅིག་མཇལ་ཏེ་ཏེ་ཟུག་གི་མཇལ་ཏེ་ཏེ་ནེ་ཏེ་སྟིང་ནེ་ང་ཁ་ཚུ་ལ་སོང་སྟེ་ཡང་ཏེ་ནེ་ཏེ་འདུན་པ་བོ་སྤྲོ་བ་ག་བོད་རིགས་སློབ་སྦྱོང་ནང་ང་མ་ནེ་ཨ་ཟུག་ལུས་ཏེ། ཏེ་ནེ་གཉིས་པ་ཁྱེར་ཏེ་ན་སང་ཏེ་ནེ་ཏེ་ཟ་ནེ་སྐུལ་ལི་ནང་ཡི་ཟུག་ཅི་སང་ medium of instruction. ཀ་ལབ་ཅེས་ཡ་ཙུག་པོ་སྐད་པོ་དེ་ནི་ཨུར་དུ་ཡོད་པིན། དེ་ནི་ང་ནི་ཨུར་དུ་རྒྱལ་ལ་ཅོས་ཏེ་ལབ་ཅེས་མ་ནི་ཨུར་དུ་ཡོད་པིན། དེ་ནས་ད་བཅུ་པ་ནས་ཕར་ལ་དེ་ནས་ཨིང་ལིཤ་ནང་ཨ་ཟུག་སོང་པ་སང་། ནས་བཅུ་པའི་ནང་སླེབས་པ་མཉམ་པོ་དེ་བའི་ཁ་ནས་ང་དེ་བ་རྒྱུས་སོང་ལེ་མ་ནི་ཏན་ཏན་རྒྱུས་སོང་མ་ནི། དེ་ནས་ཨིང་ལིཤ་ལ་སྐད་པོ་མ་རྒྱུས་པོ་ནོག་མ་ནི། ཡུ་མ་ཁྲན་ཏེ་ག་ཚོད་དེ་ནས་སྐད་གཉིས་པོ་ང་གདམ་དགོས་ཅེས་སོང་ནོག་ད་མ་ནི། དེ་བའི་ནང་ང་མ་ཤོག་རྒྱབ་དགོས་སོང་ནོག། དེ་ནས་ངས་ད་བོད་པའི་སྐད་ཡིག་དང་དེ་ནས་ཨིང་ལིཤ་གཉིས་ཀ་ངས་གདམ་སྟེ་ལ་ཡིན་ནི་སྤེ་ར་ངས་ཟུག་དེ་དུ་ཨུར་དུ་ཡིན་ན་དུ་ད་ཨོབ་ཤ་ནལ་ཙོགས་ཤིག། དེ་ཅོས་པ་སང་མ་གར་ཨུར་དུའང་ཡིན་ན་ཨ་རུ་ངས་བི་ཨེ་ཚུགས་པ་ཨོབ་ཤ་ནལ་ཡོད་པིན་ཚུགས། ཡོད་དེ་དེ་ནས་བི་ཨེ་ནང་དེ་ནས་ཨ་ཙོགས་དེ་བ་ནས་ག་ལིབ་ལབ་འདུག་ཚུགས་མ་ནི། དེ་བ་ནས་ག་ལིབ་ཚུགས་ཡིན་ན་ཀྱང་དེ་ནས་ངས་ཨུར་དུ་བོ་ཟ་ཞིག་བོར་ཏེ་ར་ཟུག་ཅོས་ཏེ་ན་སང་། ཨུར་དུ་ནང་ང་ཙམ་ཆེན་མ་ཟུག་མ་ཅོས་ལེ། ཨི་གཉིས་ཀའི་གང་མ་ཤིན་ཏེ་ཤུགས་རྒྱབ་པིན། ཨོ་དེ་བ་ཟུག་སོང་ཚུགས་མ་ནི་ག་དེ་ནས་དེ་མན་པོ་དེ་ནས་ཉེ་རང་ལེ་ད་ཀོ་ལེཇ་ཐོན་པའི་སྟིང་པོ་ནས་ལས་ཅོ་ཟ་ནས་དེ་ཚང་མའི་ནང་ཨི་སྐད་ཡིག་གཉིས་པའི་ནང་མ་ནི་ཁོ་རང་ད་ཧ་ལམ་ཉ་ལམ་མི་ཚེ་དང་ཙོགས་ཏེ་ཚུགས་ནོག། ཀ་ས་ཨོ་དེ་ཡིན་ཚུགས། ཀ་ས་ཅུ། ཐུགས་རྗེ་ཆེ་བ་ལེ། དེ་ནས་སྐད་པོའང་ཙམ་ཞིག་ཁག་ཅན་ཡིན་ཏེ་བའང་མེད་ལེ། དག་ས་མོལ་ལ་ཙོགས་ལ་ཏན་ཏན་ན་ཡིན་ཚུགས། ང་ཏང་རང་ཕལ་སྐད་པོ་ད་ཤེས་དགོས། དེ་བོ་མན་པ་དེ་ནས་ང་ཏང་ཡང་ང་ཏང་བོད་སྐད་ང་ཏང་ཆོས་ང་ཏང་དེ་བོ་ཅི་ན་བྲིས་ཏེ་དེ་ཚང་མ་མཁྱེན་ཅེས་ཟ་རུ་ཡིན་ནོག། དེ་ཀུན་མན་པ་དེ་ནས་ང་ཏང་ཨིང་ལིཤ་པོའང་ཙམ་ཞིག་ཁག་ཅན་ཡིན། དེ་བོ་དེ་ནས་ང་ཏང་མེད་ལེ་ཁོ་རང་དག་ས་མོལ་ལ་ཟ་ད་རག། དེ་མན་ཁ་ཅིག་དེ་ན་ཞུར་གི་ང་ཏང་རང་སིརཕ་ལ་དྭགས་པ་ཡོང་དགོས་ཡ་ཧིན་དི་པ་ཡོང་དགོས། དེ་མན་པ་ང་ཏང་ལེང་གུ་ཨེཇ་ཙམ་ཞིག་ཉན་ནང་མང་པོ་ཞིག་ཤེས་ན་དེ་ཟ་ཅིག་རྒྱལ་ལ་ཡིན་ནོག། དེ་བོ་ང་ཏང་དག་ས་མེད་ལེ་ཡང་མོལ་ལ་རག། ཁོང་དེ་ཟ་1940s 50s གུན་ནང་ཁོང་སིལ་ལ་ཟ་ཀྱག། དེ་ཟ་ནས་ཨིང་ལིཤ་ཨིམ་པོར་ཊེནས་པོ་དེ་ནས་མེད་ལ་དེ་ཟ་ནས་ཡུས་སོང་ཀྱག། དེ་ཀུན་གོལ་པ་སང་དག་ས་དེ་མ་ཨི་དྲི་བ་དྲིས་ལན་པོ་ད་དེ་རིང་ང་ཞེ་ལ་དྭགས་སི་ནང་བོར་ཏེ་མན་ན་དེ་ནས་མེད་ལེ་ཙམ་ཞིག་ཨིང་ལིཤ་ཝེལ་སྤོ་ཀན་ཡོད་དེ་ངེ་ཞ་ཐུགས་རྒྱུས་ཆ་ཆེ་ནོག། ཁོང་ནི་ཨིང་ལིཤ་པའང་ཕླུ་ཨེནཊ་འདུག་ཇུ། ཧིན་དི་ཡང་ཡོད་དེ་ནོག། ཨུར་དུ་ཟ་བ་ན་ཡོད་དེ་ནོག། ལ་དྭགས་སི་ནང་ད་ཁོ་ཟེར་ཡོད་མེད་ཀྱག་ཇུ། དེ་ནས་མེད་ལེ་ཐུགས་རྗེ་ཆེ། དེ་ནས་ང་ཏིའི་དྲི་བ་སྟིང་མའི་དྲི་བ་དེ་འདུག་ཇུ་ལེ། དེ་ནས་ཉེ་རང་དེ་ཚང་མ་མན་པ་དེ་ནས་ང་ཏང་ཆོས་སི་ཐོག་ནང་མེད་ལེ་རང་མ་ནས་ཡོན་ཏན་རྒྱལ་ལ་ཞིག་ཡོད་དེ་བཟུམ་མ་ཟ་དེ་ནོག། ཉེ་རང་དེ་ཟ་ནས་ཇུ། དེ་ནས་ང་ཏང་དཔེ་ཆ་མང་པོ་ཞིག་མཇལ་ཅེས་ཡོད་འགྲོ། དཔེ་ཆའི་ནང་ནས་ཉེ་རང་ཅི་ཏོང་སྤེལ་ཏེ་གཞན་མ་བཤད་ཅེས་ཡོད་འགྲོ། ཉེ་རང་དེའུ་ནང་ད་རིང་ང་ཏོག་མོལ་ལ་ཙོགས་ལ་ཉེ་རང་དེ་ནས་ང་ཏི་རིན་པོ་ཆེ་ཡང་ང་ཏང་ཁོང་མཚན་ང་རྒྱུས་མི་རག། དག་ས་ཉེ་རང་ཡང་ལན་ངང་ལྡབ་པ་ཟད། ཁོང་ཨིན་ཊར་པྲེ་ཊར་རང་ཉེ་རང་བཞུགས་ཏེ་ཡོད་པིན་མོལ་ལ་རག། དེ་ནས་དེ་ཐོག་ནས་ཉེ་རང་ང་ཏི་ཆོས་ལ་དྭགས་ཨི་ཟུག་ང་ཏི་བྷོ་ཊི་ལེང་གུ་ཨེཇ་མོལ་ནང་ཡ་ང་ཏང་ཊི་བེ་ཊན་སི་ཀྲིབ་མོལ་ནང་དེ་བི་ཀ་ཉེ་རང་ཀ་མན་རྒྱལ་ལ་ཡོད་ཀྱག། དེའུ་ག་ཟུག་ཤིག་ཡོད་དུ་མེད་ལེ། ག་ཟུག་ཤིག་ཉེ་རང་དེ་ཐོག་ནས་ཙམ་ཞིག་ཉེ་རང་ཡོན་ཏན་པོ་སྦྱང་ཟད་པིན། ཙམ་ཞིག་སྤེལ་ལ་ཟད་པིན། ག་ད་ད་དེ་བས་ན་དེ་བོ་སོང་ལེ། དེ་ནས་ངས་དེ་ང་ཏང་ལགས་སེ་ཡིན་ན་གནས་སྟངས་པས་ན་ག་དུས་པས་ན་ང་དེ་ནས་ཅོག་ཏོང་བ་དུས་ཟེར་པིན། དེ་ད་ནི་ང་ཙུག་བསམ་པས་ཡོངས་ཉེ་རང་ལེ། དེ་ནས་ང་ཏང་ད་མ་ནས་མཁས་པ་མ་ནས་མེད་དེ་ནོག་མ་ནས། དེ་ནས་མཁས་པ་ལགས་སེ་ན་མཁས་པ་མེད་ནི་མེད་དེ་ནོག། ད་མ་ནས་མཁས་པ་ཡོད་ན། དེ་ནས་དེ་བས་ཅི་ཅོ་དགོས་ཤེས་ནོག་ཟེར། མ་ནི་སྐད་པོ་མ་རྒྱལ་ལ་ལབ་དགོས་ཤེས་ནོག། བོད་ཡིག་པོ་བོད་སྐད་པོ་མ་རྒྱལ་ལ་ལབ་དགོས་ཤེས་ནོག། དེ་ནས་ང་ཏང་དཔེ་ཆ་ཚང་མ་མཇལ་བ་སང་དེ་ནས་ཆོས་དང་དེ་ཚང་མ་ཤེས་ཤེས་ནོག་བསམ་མཁན་ནི་དེ་བསམ་པ་བོ་ཡོངས་ཏེ། དེ་ནས་དེ་བོ་ངའི་བསམ་པའི་ནང་ང་ནི་བསམ་པ་མ་ནི་མ་ནོར་མཁན་ནི་བསམ་པ་ཅིག་ཡོངས་མཁན་ནི་ཆེད་དུ་ག་ལེ་མིན། དེ་ནས་དེ་ན་བའི་ཁ་ངའི་ལག་ལེན་ནང་བཅོས་ཏེ་ནོར། དེ་ནས་དེ་བོ་ན་ཅོ་མཉམ་པོ་ད་བོད་སྐད་ཟེར་མཁན་པོ་ཉེ་རང་ནི་མ་སྐད་ཅན་ཅིག་སྤོ་ཅིག་ནོག་ལ་མ། འདི་ག་ཟུག་གི་ཅིག་སྤོ་ཡིན་ནོག་ཟེར་ན་ག་ཏུ་ཨི་སྐད་པོ་ཉེ་རང་ནི་འདི་ནི། ཁོ་ན་བོད་པ་ཚང་མའི་སྐད་ཡིན་ནོག། དེ་བོ་ད་ཁོ་ན་རང་བཞིན་ནི་སྤེ་ར་ཅིག་ཡིན་ནོག་ལ་མ་ནི། དག་ས་བོད་པ་ཁོ་ན་ངོ་ན་དེ་བོ་རྒྱུས་ཆ་མི་འདུག་ག་ལེ་མ་ནི། རིན་ཐང་བོ་ཤེས་ས་མི་འདུག་མ་ནི་ལེ། ངའི་བསམ་པའི་ནང་ལེ་མ་ངའི་མཐོང་ཚུལ་ལ་ལེ། དེ་ནི་ཙམ་ཞིག་ཁ་སྐད་པོ་མ་འཇིགས་པོ་ནི་སྐད་པོ་མ་གང་ས་ཉན་དེ་བོ་ཁོང་ན་ང་ཏང་བོད་དེ་མཁས་པ་ཚང་མ་མ་ཉན། ཡང་ཁྲིག་ཞིག་དེ་པ་ཏ་སྐྱོ་ཏིག་མི་འདུག་པ། དེ་བོ་ག་ཟུག་གི་དེ་བོ་བྱུང་སྟེ་ནོག་ཟེར་ན་ག་ཏོ་ལེ། དེ་ནས་རྒྱལ་ཕྲན་བདུན་པའི་ནང་དེ་ནས་སྲོང་བཙན་སྒམ་པོ་རྒྱལ་པོ་བཞུགས་སེ་ཟ་ནས་དེ་ནས་དེ་ཨི་སྐད་པོ་དང་པོ་རང་མ་ནས་གོ་མ་དེ་ནས་ཡི་གེ་དེ་ནས་དེ་བོ་ཡི་གེ་དང་དེ་བརྡ་སྤྲོད་ཟེར་གྲེ་མར་དེ་ཚང་མ་ཆ་ཚང་ཞིག་དེ་ནས་མཛད་ཐུབ་མཁན་ནང་ལ་དེ་མཛད་མཁན་བོ་སུ་ནོག་ཟེར་ན་སམ་བྷོ་ཊ་ཐོན་མི་སམ་བྷོ་ཊ་ཟེར་མཁན་བོ། དེ་ནས་ད་བོད་དེ་དེ་ནས་ཤེས་རིག་གི་ཟེར་ན་བོད་དེ་ཀལ་ཅར་རེད་གི་དེ་ནས་མེས་པོ་ཕ་མེས་པོ་ཟེར་མཁན་བོ་ད་ཐོན་མི་སམ་བྷོ་ཊ་གྱུར་ར་ནོག། སྲོང་བཙན་སྒམ་པོ་གྱུར་ར་ནོག་ལ། དེ་ནས་དེ་སོང་པ་སྟེ་དེ་བོ་བརྒྱ་ཕྲག་བདུན་པའི་ནང་ནོག་ལ། དེ་ནས་དག་ས་བརྒྱ་ཕྲག་21པའི་འགོ་ལེབ་བ་ནོག། དེ་བར་ལ་ལོ་1400ཆ་ནོག་ལ། དེ་ལོ་1400འི་ནང་ཨི་བོད་སྐད་པོ་མ་ནས་རྒྱུན་མ་ཆད་ད་ལེ། བར་མ་ཆད་ད་དེ་ན་ཨ་ཟུག་མ་ཆད་དེ་བོ་གོ་ལེན་ཁྱོངས་སེ་ནོག་ལ། དེ་ན་འཆད་རྩོད་རྩོམ་གསུམ་ཟེར་མཁན་དང་ཐོས་བསམ་སྒོམ་གསུམ་ཟེར་མཁན་དང་ད་དེ་ཚང་མ་དེ་ན་བྱུང་འདུག་སེ་ནོག་ལ། ནམ་བར་ཝན། སྤེ་ར་དང་པོ་ལེ། དེ་ནས་སྤེ་ར་གཉིས་པ་བོ་དེ་བོ་ནོག་ལེ། དེ་ནས་ཨི་བོད་སྐད་པོ་དེ་ནས་དེ་ཟ་ནས་དེ་རྒྱ་གར་རི་སྐད་སཾསྐྲྀཏ་ནས་ཁ་ན་ཀ་བོ་ལེགས་སྦྱར་རི་སྐད་དེ་བོད་སྐད་ན་ལེ། ལེགས་སྦྱར་ན་སཾསྐྲྀཏ། ལེགས་སྦྱར་སཾསྐྲྀཏའི་སྐད་ན་ཙམ་ཞིག་ཡོད་མཁན་ནི་ལི་ཊེ་རེ་ཅར་ལེ། སངས་རྒྱས་བཅོམ་ལྡན་འདས་བརྒྱ་ཕྲག་དྲུག་པའི་ནས་སྤྱི་ལོའི་5ནས་བརྒྱ་ཕྲག་དྲུག་པའི་ནང་བཅོམ་ལྡན་འདས་འཁྲུངས་མཁན་ནོག་ལེ། འཇིག་རྟེན་ནི་ཁམས་འདིར་སྐྱོད་མཁན་ནོག་ཅུ། དེ་ནས་སུ་བཏང་མཁན་གྱི་ཚུགས་པ། དེ་ནས་བརྒྱ་ཕྲག་13པ་14པ་ཚུགས་པ་མ་ནས། དེ་ནས་བཅོམ་ལྡན་འདས་ཁོང་རང་གསུང་མ་ཚར་བའི་དེ་ནས་རྒྱ་གར་མཁས་པ་པཎྜི་ཏ་དང་དེ་ནས་གྲུབ་ཐོབ་དང་དེ་ཚང་མ་ལོག་སྟེ་དེ་ཚང་མ་དེ་ནས་སཾསྐྲྀཏ་ཡི་སྐད་དེ་ན་དེ་འདི་ཡ་མཛད་མཁན་ནོག་ལ། རྒྱ་གར་ན་འདི་ཡ་མཛད་མཁན་ནོག། དེ་བོ་ཚང་མ་དེ་ནས་བོད་དེ་ལོ་ཙཱ་བ་ཚང་མས་ལེ། ལོ་ཙཱ་བ་བརྒྱ་རང་བརྒྱ་རང་བརྒྱ་རང་ཚར་གཅིག་མ་ནོག་མ། 150 200ཡི་སྐྱོད་དེ་ནོག། དེ་བས་ཀྱང་ས་ཧ་ལམ་ལོ་500ཞིག་དེ་ཚུགས་པ་ཕྱག་ལས་མཛད་དེ་ན་སྟངས་དེ་བོ་ཚང་མ་ཉམས་ན་བསྒྱུར་མཁན་ནོག་ལེ། སཾསྐྲྀཏ་ཡི་སྐད་ནས་བོད་སྐད་ན་བསྒྱུར་ཏེ་ནོག་ལེ། དེ་ནས་དེ་བསྒྱུར་མཁན་བོ་དག་ས་ང་ཏང་ཡོད་དེ་ནོག་ལེ། བཀའ་འགྱུར་དང་བསྟན་འགྱུར་རེ་ཚུར་ར། བཀའ་འགྱུར་པོ་ཏི་109ཅིག་ཡོད་དེ་ནོག་ལེ། བསྟན་འགྱུར་པོ་ཏི་219ཅིག་ཡོད་དེ་ནོག་ལེ། བཀའ་འགྱུར་རེ་ན་སངས་རྒྱས་ཀྱི་གསུང་གོ་ཁོ་རང་སངས་རྒྱས་བཅོམ་ལྡན་འདས་ཁོང་རང་རང་ཡང་གསུང་གོ་མ་ནས་མེད་དེ་ནོག་ལེ། ཀ་ཆ་ཚང་ཡིན་ནོག་ལེ། དེ་ན་ཡང་མཁས་པའི་གསུང་དེ་སྟེ་མེད་ཀ་ནོག་ཅུ། བསྟན་འགྱུར་རེ་ན་དེ་ནས་བཅོམ་ལྡན་འདས་ཀྱི་སྟེང་ནས་དེ་ནས་རྒྱ་གར་རེ་ན་མཁས་པ་ཙམ་ཞིག་སྐྱོད་དེ། དེ་སྐྱོད་མཁན་ཚང་མས་དེ་གསུང་རྩོམ་པོ་ཚང་མ་དེ་བས་ནས་ཡོད་དེ་ནོག་ལེ། དེ་ཆོས་གཅིག་གཅིག་གི་དཔེ་རྩོམ་མེད་མཁན་ནོག་ལེ། རིག་པའི་གནས་10ཟེར་མཁན་ནི་ཀ་ཡོད་ཀ། རིག་པའི་གནས་18ཟེར་མཁན་ནོག་ལེ། ད་རིག་པའི་གནས་10ཟེར་མཁན་མ་དང་ཡིན་ན་དེ་སྒྲ་རིག་པ་དང་ཚད་མ་རིག་པ། ནང་དོན་རིག་པ་དང་དེ་ནས་བཟོ་རིག་པ་དང་། དེ་ཚོ་རིག་པའི་གནས་ཆེ་བ་ལྔ་དང་ཆུང་བ་ལྔ་དེ་ཚོ་གཅིག་གཅིག་ཡོད་དེ་ནོག་ལེ། དེ་ཡི་བཞག་སྟེ་དེ་ནས་ངས་ནས་བོད་དེ་སྐད་ཅིག་པོ་དེ་ནས་མ་དྲག་པོ་ཅིག་ཟེར་ནོག་ལེ། ད་དཔེ་ལང་ན་མ་ནས་འདི་འདྲ་ས་རྒྱ་གར་རེ་ན་པི་རི་ཛར་ཝེ་ཤན་ཚུལ་དེ་ན་རྒྱ་གར་རེ་ཀལ་ཅར་རེ་རྒྱ་གར་རེ་ལི་ཊེ་རེ་ཅར་དེ་རྒྱ་གར་རེ་ཕི་ལོ་སོ་ཕི་རྒྱ་གར་རེ་ནོ་ལེཇ་དེ་ཚང་མ་པི་རི་ཛར་ཝེ་ཤན་ཚུལ་དེ་ན་ཅི་བརྗོད་རྒྱུ་ཅི་ཡོད་དེ་ཡོད་མེད་ཀྱག་ལེ། དེ་བས་སྟེང་མ་ནས་ཀྱི་དང་དག་ས་སཾསྐྲྀཏ་ན་ཙམ་ཅིག་བཀའ་འགྱུར་ན་ཙམ་ཅིག་དཔེ་ཆ་ཙམ་ཞིག་བསྟན་འགྱུར་ན་ཙམ་ཅིག་དཔེ་ཆ་ཙམ་ཞིག་དེ་བོ་ཚང་མ་ཨོ་རི་ཇི་ནལ་སཾསྐྲྀཏ་ན་ཡོད་མཁན་བོ་ཚང་མ་ཚར་ཏེ་མེད་མཁན་ནོག་ལེ། དེ་ཁ་ཅིག་ཁ་ཅིག་ལུས་ཏེ་ཡོད་མཁན་ནོག་ལེ། ཡིན་ན་ཀྱང་ཡིན་ན་བོད་སྐད་རེ་ན་དེ་བོ་ཚང་མ་མ་ནས་བསྒྱུར་ཏེ་མ་ནས་ཆ་ཚང་མ་ནས་ཁོ་རང་གཅིག་ག་སྐྱོན་མ་ཆ་ཡོད་དེ་ནོག་ལེ། དེ་བས་ཟེར་ཏེ་དེ་ནས། ད་རེ་མེ་ལེ་ན་ཀྱོ་མོ་ལ་ཟེར་ར་པ་ང་ཏི་རིན་པོ་ཆེ་ཡ་སའུཐ་ལ་ཉེ་རང་སྐྱོད་ཟ་ནས་དེ་ཟ་ནས་ཏྲེན་ཡ་དེ་ན་རིན་པོ་ཆེ་བཞུགས་སེ་འདུག་ཟག་དེ་ནི་ཁོང་ནས་ཨིན་ཊར་པྲེ་ཊར་རང་ཉེ་རང་བཞུགས་སེ་པིན་མོ་ལ་སྐད་སྒྱུར་པའང་བཞུགས་སེ་པིན་མོ་ལ་ར་པ་ལེ་ཀ་རིན་པོ་ཆེ་བཞུགས་སེ་ནོག་དེ་ནམ་ཞིག་གི་ནོག་ཧ་ལ། མོ་དེ་རེ་བོ་དེ་བོ་ནོག་པ་ལེ་ལོ་1956གི་ལོ་ལེ། 56གི་ལོ་དེ་ནི་པཎྜི་ཏ་ནེ་རུ་དེ་ད་ནི་རྒྱ་གར་རི་པྲ་ཡིམ་མི་ནིས་ཊར་བཞུགས་སེ་ནོག་ལེ། དེ་ནི་པཎྜི་ཏ་ནེ་རུའི་ཐུགས་དགོངས་ཐུགས་ཐག་བཅད་དེ་ནི་སང་དེ་ནི་བུདྡྷ་ཇ་ཡན་ཏི་སེ་ལེ་བྲེ་ཤན་མཛད་ཀྱག་ལེ། སངས་རྒྱས་བཅོམ་ལྡན་འདས་སི་ལོ་2500འི་དུས་སྟོན་རྒྱ་གར་གང་པོའི་ནང་ལོ་གཅིག་ཕེབས་ཏེ་ནོག་ལེ། དེ་ནི་ཁོང་དེ་ཟ་ནས་བློན་ཆེན་ནང་སྐྱོད་དེ་ནི་མ་དེ་ནི་དེ་ཟ་ནས་དེ་ནི་སྐད་ཅིག་ཟོག་ཏེ་ Undisputed leader ཟེར་མ་ནི། ཅེས་མོལ་ཁན་བོ་ཏེ་ནེ་ཡང་འགྲོ་ལ་ཁག་པ་ལེ་ཁོང་། ཏེ་ནེ་ཏེ་བོ་ཟེར་ཏེ་པཎྜི་ཏ་ནེ་རུ་ཁོང་ན་ཏེ་སྐུ་ཚེ་ཨ་ལྟ་ཅིག་ག་ནེ་ག་ཏོ་བོ་དྷ་ཇ་ཡན་ཏི་མ་གཏོགས་མ་ནེ་ཡང་ཇ་ཡན་ཏི་ཅིག་ཅིག་མ་ཅོས་ཀ་ལེ། བོ་དྷ་ཇ་ཡན་ཏི་ཏོ་ང་ཏང་མི་གུན་ན་ཅང་ཧ་གོ་ད་མེད་ཤེས། འོ་ཏེ་བོ་ཁྱེར་ཟེར་ནེ་ཏེ་ནེ་རྒྱལ་བ་རིན་པོ་ཆེ་པཎྜི་ཏ་རིན་པོ་ཆེ་གཉིས་ཀ་ཏེ་ནེ་སྐུ་མགྲོན་ལ་བཞུགས་སྐྱོད་ཟེར། ཏེ་ནེ་ཏེ་ཟེར་ནེ་རྒྱ་མི་ཡང་ཟུག་ཏེ་ཚོགས་པའི་སང་རྒྱ་མི་ཡང་སྐྱོད་ཚུགས་ཏེ་ནེ་ཏེ་ཁོང་ཕེབས་ཚེ་ང་ཏེ་ཟེར་ནེ་རིན་པོ་ཆེ་ག་ཀོ་ལེ་པི་ཡེ་ནོག་ལེ། ཏེ་ནེ་ང་ཞ་ལྡི་ལི་ཡ་ང་ཞ་རྒྱ་ལ་སོང་སྟེ་ཟུག་ཚུགས་ཚེ་ཏེ་ནེ་ཁོང་ནེ་ཟུག་གསུང་སྐད་དེ་ཟུག་བསྒྱུར་ཅེས་ཡོད་པས་ལེ། ཏེ་བས་ཏེ་ང་བསྒྱུར་ར་ཕོག་ཉེ་ན་ལེ། ཏེ་ནེ་ཏེ་ཟེར་ནེ་ཁོང་ང་དལ་བྱུང་པ་སྐད་བསྒྱུར་ཉེས་ཡོད་པས་ལེ། པཎ་ཆེན་བླ་མའི། ཧོ་ལེ། པཎ་ཆེན་བླ་མའི་སྐད་བསྒྱུར་པ་ཧོ་ལེ། རྒྱལ་བ་རིན་པོ་ཆེ་རང་པཎ་ཆེན་རིན་པོ་ཆེ་གཉིས་ཀས་ཏེ་ནེ་བི་གྱཱན་བྷ་ཝན་ནི་ནང་ཏེ་ནེ་ཨིན་ཊར་ནེ་ཤ་ནལ་ཀོན་ཕ་རེན་སི་ནང་ཏེ་མཁས་པ་ཚང་མ་དང་ཌེ་ལི་གེ་ཤན་ཚང་མ་འཛོམས་ས་རུ་ཏེ་ནེ་ཁོང་སི་པིཆ་མཛད་དགོས་ཏེ་ནོག་པ་ལེ། ད་རྒྱལ་བ་རིན་པོ་ཆེ་སི་པིཆ་ཡོད་ཀྱག་པཎ་ཆེན་རིན་པོ་ཆེ་སི་པིཆ་ལེ། ཏེ་ངས་སྐད་བསྒྱུར་ཏེ་ང་ཕོག་ག་ན་ལེ། ཏེ་ངས་བསྒྱུར་ཁན་ནོག་མ་ནེ། ཏེ་ནེ་དཀོན་མཆོག་བཀའ་དྲིན་ལ་མ་ནེ་ང་རང་ཧ་ལས་སེ་རག་ཏེ་ཏེ་ང་མ་ལོ་གཞོན་གཞོན་ནེ་ནོག་མ་ནེ། ཏེ་བསྒྱུར་བོ་མ་རྒྱལ་ལ་ཡོང་སྟེ་མ་ནེ་ཧྲན་ཏེ་ལོ་མ་ནེ། ཏེ་ངས་བསམ་རག་ད་ཏེ་མ་ཏེ་ནེ་བྱིན་རླབས་ཅིག་ཡོད་ཀྱི་ནོག་ཟེར། འོ་ཏེ་སོང་ཏེ་ནེ་སོང་ཏེ། ཐུགས་རྗེ་ཆེ་མི་ལེ། མ་གང་ཤན་དང་བདེན་པ་དག་ས། པཎ་ཆེན་བླ་མ་གན་ཡོད། ང་ཏང་པཎ་ཆེན་བླ་མ་ང་ཏང་སོ་མ་འཁྲུངས་ཁན་ཡིན་ན་རྒྱུས་སང་མེད་ཀྱག་ཅོ་ཅ་ནི་སེ་བཙོན་ཁང་ན་ཡོད་ད་ཡ་ཅི་ཟ་ཏེ་ཡོད་གན་ཡོད་རྒྱུས་སང་མེད་ཀྱག་སོང་པ་ཉེ་ཞ་མ་སོ་དེ་ཅ་ནི་འདྲ་ཏེ་ཟ་ནེ་པཎ་ཆེན་བླ་མ་ཙོགས་ང་ཏི་བླ་མ་ཆེན་མོ་བོ་ནི་ཡ་རྒྱལ་བ་རིན་པོ་ཆེ་བོ་ན་ཞབས་ཕྱི་ཞུ་ཐོབ་སྟེ་ཉེ་རང་མ་སོ་དེ་ཅ་འདྲ་ཞུ། ཏེ་ནེ་མེ་ལེ་ན་དྲི་བ་ཡང་ང་ཏང་སྟིང་མ་ད་ཡུ་ཉེ་རང་རང་སྐོར་ལ་ཨ་ཁི་རི་ང་ཏི་དྲི་བ་འཇུ། ཉེ་རང་ཏེ་ནེ་ང་ཏང་གླུ་ང་ཏི་གཞུང་གླུ་ཡིན་ཅིག་ཡང་གླུ་མང་པོ་ཞིག་ཉེ་རང་རྩོམ་མ་ཟད་ཀྱག་འབྲི་ཡ་ཟད་ཀྱག་ཉེ་རང་ཞུ་རེ། ཏེ་ནེ་ཏེའུ་མན་པ་ཉེ་རང་སིང་གར་རང་ཡིན་པིན་མེ་ལེ། ཉེ་རང་གླུ་ཞིག་ཡང་ས་ལ་པེ་མེད་པིན་ལེ། ཏེ་ནེ་ང་ཏེ་ནེ་གླུ་བཏང་པིན་ལེ་མ་ནེ། ཏེ་ནེ་ང་གླུ་བཏང་ཅེས་པོ་མ་ནེ། ཁ་ཚུར་ཅན་ཏེ་མ་བྲེལ་ལག་མ་པིན་མ་ནེ། བྲེལ་ལག་མ་ཡོད་ཁན་བེ་ཞག་ཏེ་ལེ་ཏེ་ནེ་ང་ཡེ་ད་ངའི་ཨ་མའི་ཁང་པ་བོ་ཏེ་ནེ་ཁྱིམ་གྱི་སེར་ག་རེ་ནོག་པ་ལེ། ཁྱིམ་གྱི་སེར་ག་ཏེ་ཏེ་ནེ་མ་ནེ་མ་ཕུན་སུམ་ཚོགས་པ་མ་ཕྱུག་པོ་ཆེན་མོ་ནོག་ལེ་མ་ནེ། ཏེ་ནེ་ཏེ་རུ་བ་ཟུག་སོང་སྟེ་ཆུ་ཆུང་ཟ་ནེ་ཏེ་ཀ་ཨ་ཟུག་སོང་པ་སང་ཏེ་ནེ་ཞག་ཅིག་ཏེ་ནེ་ཁོང་རྒྱབ་པོ་ནེ་ཟུག་བག་ཡོད་ཏེ་ནེ་ལྕང་མ་ཏེ་ལྕང་མའི་བག་ག་ནེ་སོང་སྟེ་ངས་གླུ་བཏང་འདུག་ལོ། ཆུ་ཆུང་ཟ་ནེ། བ་དམ་བག་ག་ནེ་སེ་རེ་བ་ཟ་རུ་ལོ་ཟེར་འདི་བཏང་། ཏེ་ནེ་ཏེ་ནེ་མ་གདངས་མ་སྙན་པོ་སོང་པ་སང་ནེ་ཏེ་མེ་བླ་མ་ཞིག་ཏེ་བཞུགས་ཏེ་པེ་སང་གྲྭ་པ་ཞིག་བཞུགས་ཏེ་ཏེ་གྲྭ་པའི་གྲྭ་པ་སུ་ནོག་ཨི་ཕྲུ་གུ་བྲེལ་ལག་མ་ཅན་པོ་སུ་ནོག་ལེ། ཏེ་ནེ་ཡི་བོ་ནི་ང་ཏང་རིན་ཆེན་ནང་མའི་ཚ་བོ་ནོག་ལེ་ཟུག་ཟེར། ཏེ་ཟུག་མ་ཆུང་ཟ་ནེ་མ་ནེ། ཏེ་ནེ་ཏེ་ཀ་ནེ་མ་ཏེ་ནེ་ང་ཞེ་ངའི་ཨ་བི་བོ་ཨ་བི་ལེ་བོ་ལེ། ཏེ་ནེ་གོང་མ་དུ་བྲེལ་ལག་མ་ལེ་ཁོང་ལུ་མང་པོ་ཞིག་ཤད་ན་ཨིན་ན་ཅིག་སོ་ལེ། ད་ཕོག་སོང་ཟེར་ཟེར་ཁ་ས་ད་མི་མ་བཟུང་སྟེ་ཏེ་ནེ་ཏེ་ཁོང་ལུ་ད་ཏེ་ཁོས་ཏེ་ལུ་ཚང་མ་ཏེ་ནེ་ཁོང་ལ་ལབ་སྟེ་ནེ་སོང་ད་ཁོང་ཉམ་པོ་ད་ཅི་མ་ནེ་ཁ་ས་ཏེ་ཟོ་ལུ་ཏེ་བདེན་པ་རེ་བ་ལུ་ད་སེ་འདུག་ཁ་ས་ཁ་ས། ཐུགས་རྗེ་ཆེ།